ໄດ້ເວລາອັນສົມຄວນແລ້ວ ກະເຊີນນະມັດສະການພະລັດຕະນະໄຕ. ໂດຍ ເຊີນເອື້ອຍສີສົມພອນເລີຍເຈົ້າ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ວັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາ. ຂອບໃຈເອື້ອຍສີສົມພອນເຈົ້າ. ນ້ອງເຊັງຂໍກາບພະລັດຕະນະໄຕເປັນພາສາລາວເຈົ້າ. ຂໍນອບນ້ອມແດ່ພະຜູ້ມີພະພາກເຈົ້າ ພະອົງນັ້ນເຊິ່ງເປັນຜູ້ໄກຈາກກິເລດ ຕັດສະຮູ້ຊອບໄດ້ໂດຍພະອົງເອງ. ພະຜູ້ມີພະພາກເຈົ້າເປັນພະອໍລະຫັນ ດັບເພີງກິເລດ ດັບໄຟທຸກທັງສິ້ນ ຕັດສະຮູ້ຊອບໄດ້ໂດຍພະອົງເອງ. ຂ້າພະເຈົ້າຂໍອະພິວາດພະຜູ້ມີພະພາກເຈົ້າ ຜູ້ຮູ້ ຜູ້ຕື່ນ ຜູ້ເບີກບານ. ພະທຳເປັນຄຳທີ່ພະຜູ້ມີພະພາກເຈົ້າຕັດໄວ້ດີແລ້ວ. ຂ້າພະເຈົ້າຂໍນະມັດສະການພະທຳ. ພະສົງສາວົກຂອງພະຜູ້ມີພະພາກເຈົ້າເປັນຜູ້ປະຕິບັດດີແລ້ວ. ຂ້າພະເຈົ້າຂໍນອບນ້ອມແດ່ພະສົງ. ສາທຸ. ໂດຍ ມື້ນີ້ກໍເປັນມື້ທີ່ວ່າປະເສີດ ຊົ່ວໂມງທີ່ປະເສີດອັນໜຶ່ງເນາະ ທີ່ໃນການສົນທະນາທຳຕາມການເປັນພາສາລາວ. ມື້ນີ້ເຮົາຈະສົນທະນາທຳເລື່ອງ ກ່ຽວກັບເລື່ອງຫຍັງ ປະເດັນຫຍັງທີ່ຄ້າງໄວ້ບໍ່? ມື້ນີ້ເປັນວັນທີ 1 ເນາະ ເດືອນ 2 ປີ 2026 ເຈົ້າ. ມີປະເດັນຫຍັງຄ້າງໄວ້ບໍ່ ນ້ອງພົງ? ທ່ານອາຈານ. ໂອ້ ໂດຍ ສະບາຍດີ ເອື້ອຍເຊັງ. ໂດຍ ປະເດັນທີ່ລົມກັນຊົ່ວໂມງເທື່ອກ່ອນ ເພາະວ່າເອື້ອຍເຊັງບໍ່ໄດ້ຢູ່ເນາະ ກໍຈະເປັນໄປກ່ຽວກັບການທານ ທີ່ວ່າທ່ານອາຈານເພິ່ນໄດ້ເມດຕາອະທິບາຍກ່ຽວກັບປະເດັນຂອງການທານ ວ່າທານທີ່ບໍ່ປະກອບດ້ວຍປັນຍາ ຫຼືວ່າທານທີ່ປະກອບດ້ວຍປັນຍາ ມີລັກສະນະເປັນແບບໃດ, ທານເພື່ອລົດລະກິເລດເປັນແບບໃດ. ໂດຍ ເອື້ອຍເຊັງສາມາດສະເໜີປະເດັນກ່ຽວກັບມື້ນີ້ໄດ້ເລີຍເຈົ້າ. ຂອບໃຈ. ໂອ້ ຊັ້ນ ລົມເລື່ອງເກົ່າຄືນເນາະ ໂຕປະເດັນທີ່ຍັງຄ້າງໄວ້ຫັ້ນແມ່ນບໍ່ ນ້ອງພົງ? ດຽວເຊີນທ່ານອາຈານ ຫຼືເຊີນນ້ອງພົງ ຫຼືເຊີນຜູ້ໃດຕໍ່ກ່ອນກໍໄດ້ລະ ເອື້ອຍເຊັງຂໍຟັງກ່ອນນະເຈົ້າ. ເຊີນທ່ານພົງ ເພາະວ່າອັນຄາວທີ່ແລ້ວມອບໃຫ້ທ່ານພົງເດ້ ໃຫ້ເພິ່ນໄປຊອກວ່າອັນປັນຍາມີຫຍັງແດ່ ລະປັນຍານັ້ນນະ ໝາຍຄວາມວ່າຈັ່ງໃດແດ່ ໃຫ້ເພິ່ນເອົາມາແຍກແຍະໃຫ້ພວກເຮົາໄດ້ເຂົ້າໃຈ. ອັນນີ້ກະເຊີນທ່ານພົງ. ໂດຍ ກາບຂອບໃຈອາຈານ. ໂດຍກ່ອນອື່ນໝົດກໍຂໍຮຽນວ່າ ຂ້ານ້ອຍເອງກໍຍັງເປັນຜູ້ທີ່ສຶກສາໃໝ່ເນາະ ອາດຈະມີຂໍ້ທີ່ຮູ້ ຂໍ້ທີ່ຍັງບໍ່ຮູ້ ຂໍ້ທີ່ອາດຈະຍັງເຂົ້າໃຈບໍ່ຖືກຕ້ອງຕາມຄວາມເປັນຈິງ ກໍຂໍຄວາມກະລຸນານຳທຸກຄົນ ແລະ ອາຈານເນາະ. ຖ້າວ່າກ່າວອັນໃດທີ່ວ່າບໍ່ຖືກ ບໍ່ຕ້ອງ ບໍ່ແມ່ນ ກໍຂໍໃຫ້ໄດ້ຊ່ອຍຂ້ານ້ອຍກວດແກ້ເນາະ. ໂດຍຕາມທີ່ລົມກັນຊົ່ວໂມງກ່ອນເນາະ ສືບເນື່ອງຈາກປະເດັນວ່າການທານດ້ວຍປັນຍາ ຂ້ານ້ອຍເອງກໍເລີຍໄດ້ຕັ້ງປະເດັນວ່າ ຢາກຂະຫຍາຍຄວາມຕື່ມເນາະ ກ່ຽວກັບຄຳວ່າປັນຍາ ວ່າປັນຍາແມ່ນຫຍັງ ທີ່ໃຊ້ຄຳວ່າປັນຍາແມ່ນສະພາວະແນວໃດເນາະ. ໂດຍກໍຂໍເລີ່ມຕົ້ນດ້ວຍທີ່ຄຳວ່າປັນຍາເນາະ. ໂດຍປັນຍານີ້ກໍເປັນເຈຕະສິກ ຫຼືວ່າເປັນສະພາບທຳທີ່ເກີດຂຶ້ນກັບຈິດເນາະ. ໂດຍປັນຍາບໍ່ແມ່ນຈິດ ແລະ ຈິດກໍບໍ່ແມ່ນປັນຍາ ເພາະວ່າຈິດເປັນສະພາວະທຳທີ່ວ່າຮູ້ອາລົມ ແຕ່ປັນຍາຈະເປັນທຳມະທີ່ເກີດຂຶ້ນກັບຈິດ ແຕ່ຈະເກີດຂຶ້ນກັບຈິດທີ່ເປັນກຸສົນເທົ່ານັ້ນເນາະ. ໂດຍຈິດທີ່ບໍ່ເປັນກຸສົນ ຫຼືໃຊ້ຊື່ວ່າອະກຸສົນລະຈິດເນາະ ກໍຈະບໍ່ມີປັນຍາເກີດຂຶ້ນນຳ. ປັນຍາເຈຕະສິກກໍຈະເປັນລັກສະນະສະພາວະທຳທີ່ຮູ້ແຈ້ງ ຮູ້ເຫດຜົນຂອງສິ່ງທັງປວງຕາມຄວາມເປັນຈິງເນາະ. ໂດຍເປັນສະພາບທຳທີ່ຮູ້ເລື່ອງເຫດຜົນຂອງກຳ ຕະຫຼອດຈົນໄປຮອດຮູ້ເຖິງເລື່ອງຂອງອະລິຍະສັດຈະ ໂດຍມີໄນຍະວ່າສິ່ງນີ້ເປັນທຸກ ສິ່ງນີ້ເປັນເຫດໃຫ້ເກີດທຸກ ສິ່ງນີ້ຄືຄວາມດັບທຸກ ນີ້ຄືຂໍ້ປະຕິບັດໃຫ້ເຖິງຄວາມດັບທຸກເນາະ. ປັນຍາກໍຈະຮູ້ໄຕລັກສະນະເນາະ ມີອະນິດຈັງ ທຸກຂັງ ອະນັດຕາ ເປັນຕົ້ນເນາະ. ເຊິ່ງວ່າຈາກການອ່ານພະສູດ ຫຼືວ່າການສົນທະນາທຳ ເຮົາກໍອາດຈະໄດ້ຍິນຄຳທັງຫຼາຍເນາະ ບໍ່ວ່າຈະເປັນປັນຍິນຊີ ກໍຄືວ່າປັນຍາທີ່ ເປັນໃຫຍ່ ເປັນປົກຄອງໜ້າທີ່ຂອງຕົນ ກໍຈະໃຊ້ຊື່ວ່າປັນຍິນຊີເນາະ ຫຼືວ່າໃນອົກມັກແປດທີ່ໃຊ້ຄຳວ່າສຳມາທິດຖິ ນີ້ກໍຄືປັນຍາເຈຕະສິກເນາະ ຫຼືວ່າອາດຈະໄດ້ຍິນຄຳວ່າອະໂມຫະ ອະໂມຫະເຫດ ກໍຂໍໃຫ້ເຂົ້າໃຈວ່າເປັນປັນຍາເນາະ ຫຼືວ່າໃນພະລະ 5 ກໍຈະມີຄຳວ່າປັນຍາ ກໍເປັນ ຖ້າວ່າປັນຍາເປັນກຳລັງບໍ່ຫວັ່ນໄຫວ ກໍເປັນລັກສະນະຂອງປັນຍາຄືກັນ ຫຼືວ່າຈະມີຄຳວ່າວິມັງສາທິປະດີ ວິມັງສິດທິບາດ ຫຼືວ່າທຳມະວິຈະຍະສຳໂພດຊົງ ກໍສື່ໄປເຖິງຕົວປັນຍາເຈຕະສິກ ເຊິ່ງເປັນສະພາບທຳທີ່ເກີດຂຶ້ນກັບກຸສົລະຈິດ. ໂດຍໃນພະອະພິທຳປິດົກເນາະ ໂດຍໃນທຳມະສັງຄະນີປະກອນ ຈິດຖຸປະປາທະກັນເນາະ ເພິ່ນກໍຈະມີການສະແດງລັກສະນະສີ່ລັກສະນະ ເຊິ່ງເອີ້ນວ່າລັກຂະນະທິຈະຕຸກະຂອງປັນຍາເນາະ ໂດຍ ເຊິ່ງວ່າລັກສະນະທຳອິດກໍຄືມີການຮູ້ແຈ້ງຕາມຄວາມເປັນຈິງ ປັນຍາຈະຮູ້ທຸກຢ່າງ ແທງຕະຫຼອດທຸກຢ່າງຕາມຄວາມເປັນຈິງວ່າ ບໍ່ເປັນສິ່ງໃດສິ່ງໜຶ່ງ ບໍ່ເປັນສັດບຸກຄົນ ບໍ່ເປັນເຮົາ ບໍ່ເປັນເຂົາ ແຕ່ເປັນລັກສະນະທີ່ເກີດຂຶ້ນແລ້ວກໍດັບເນາະ ໂດຍຮູ້ຕາມຄວາມເປັນຈິງທຸກປະການ ກໍຈະມີການກະທຳອາລົມໃຫ້ແຈ່ມແຈ້ງ ມີການກຳຈັດຄວາມມືດ ຄືອະວິຊາ ທີ່ວ່າເປັນສິ່ງທີ່ປົກປິດສະພາວະທຳ ເປັນກິດ ເປັນໜ້າທີ່ ໂດຍມີຄວາມບໍ່ຫຼົງໄຫຼໃນອາລົມເປັນອາການປາກົດ ແລະ ມີໂຍນິໂສມະນະສິການ ມີສະມາທິ ມີຄວາມຫ່າງໄກຈາກກິເລດເປັນເຫດໃກ້. ໂດຍໃນພະອະພິທຳປິດົກເນາະ ຈິດຕຸປາທະກັນເນາະ ກໍໄດ້ມີການແບບວ່າປຽບທຽບອະທິບາຍໃຫ້ເຮົາເຂົ້າໃຈກ່ຽວກັບລັກສະນະສະພາບຂອງປັນຍາເພີ່ມເຕີມຂຶ້ນ. ຂໍອະນຸຍາດຍົກເອົາບາງຂໍ້ຄວາມເນາະ ຕົວຢ່າງວ່າ ເພິ່ນໄດ້ກ່າວວ່າ ປັນຍາມີການສ່ອງແສງເປັນລັກສະນະ, ມີການຮູ້ທົ່ວເປັນລັກສະນະ, ຄ້າຍໆກັບບຸກຄົນຈຸດປະທີບໃຫ້ສະຫວ່າງໃນເວລາກາງຄືນ ໃນບ້ານທີ່ມີຝາສີ່ດ້ານ, ຄວາມມືດຍ່ອມຫາຍໄປ, ແສງສະຫວ່າງຍ່ອມປາກົດ. ສັນໃດ ປັນຍາກໍມີການສ່ອງສະຫວ່າງສັນນັ້ນເນາະ. ໂດຍປັນຍາເມື່ອເກີດຂຶ້ນແລ້ວ ຍ່ອມຮູ້ເຖິງທຳທີ່ເປັນກຸສົນ, ອະກຸສົນ, ຄວນເສບ ຫຼືວ່າບໍ່ຄວນເສບ, ເລວ, ປະນີດ, ດຳ, ຂາວ, ເຂົ້າກັນໄດ້, ເຂົ້າກັນບໍ່ໄດ້, ຄ້າຍໆແພດຜູ້ສະຫຼາດ ຍ່ອມຮູ້ໃຊ້ຢາເພສັດອັນທີ່ສະບາຍ ແລະ ບໍ່ສະບາຍແກ່ຜູ້ປ່ວຍ. ປັນຍາມີການແທງຕະຫຼອດເປັນສະພາວະ ເປັນລັກສະນະ ຄ້າຍໆຄືເປັນການແທງທີ່ບໍ່ຜິດພາດຂອງລູກສອນທີ່ນາຍຂະໝັງທະນູຜູ້ສະຫຼາດເກັ່ງກາດຍິງໄປ. ປັນຍາມີການສ່ອງໃຫ້ເຫັນອາລົມເປັນກິດ ດຸດແສງປະທີບທີ່ບໍ່ມີການຫຼົງໄຫຼເປັນອາການປາກົດ, ປຽບເໝືອນຜູ້ຊີ້ທາງແກ່ບຸກຄົນຜູ້ເດີນໄປເດີນມາ. ແລະ ປັນຍາເມື່ອເກີດຂຶ້ນແລ້ວ ຍ່ອມຮູ້ທົ່ວເຖິງທຳທັງຫຼາຍ, ທັງທີ່ເປັນກຸສົນ ແລະ ອະກຸສົນ, ທັງທີ່ຄວນເສບ ແລະ ບໍ່ຄວນເສບ, ທັງທີ່ເລວ ແລະ ປະນີດ, ທັງທີ່ເຂົ້າກັນໄດ້ ແລະ ບໍ່ເຂົ້າກັນໄດ້. ປຽບເໝືອນນາຍແພດຜູ້ສະຫຼາດ ຍ່ອມຮູ້ຈັກເພສັດຢາ ອັນເປັນທີ່ສະບາຍ ແລະ ບໍ່ສະບາຍຂອງຄົນໄຂ້ທັງຫຼາຍເນາະ. ໂດຍກໍຈະຂໍອະນຸຍາດກ່າວເຖິງການເກີດຂຶ້ນຂອງປັນຍາເນາະ ສາມປະການທີ່ວ່າເຮົາເຄີຍໄດ້ຍິນເນາະ ມີສຸຕະມະຍະປັນຍາ, ຈິນຕະມະຍະປັນຍາ ແລະກະພາວະນາມະຍະປັນຍາເນາະ. ໂດຍສຸຕະມະຍະປັນຍາກໍຄືປັນຍາທີ່ເກີດຂຶ້ນຈາກການຟັງ, ການສັ່ງສົມສຸຕະ ຄືເຮົາມີໂອກາດໄດ້ຍິນເລື່ອງຂອງຈິດເປັນສະພາບທຳ, ເປັນສະພາວະທຳທີ່ຮູ້ອາລົມເນາະ ຫຼືວ່າຮູບເປັນສະພາວະທຳທີ່ບໍ່ສາມາດຮູ້ອາລົມໄດ້, ເຮົາກໍຈະຈື່ຈຳເຂົ້າໃຈຈາກການຟັງ. ນີ້ກໍຄືວ່າປັນຍາເກີດຂຶ້ນຈາກການຟັງທຳ ຫຼືວ່າສຸຕະມະຍະປັນຍາເນາະ. ການເກີດຂຶ້ນປັນຍາຂັ້ນຕໍ່ມາກໍຄືຈິນຕະມະຍະປັນຍາເນາະ. ຈິນຕະ ຄວາມດຳລິດ ຄວາມນຶກຄິດເນາະ, ມະຍະແປວ່າສຳເລັດ ແລ້ວກໍປັນຍາແປວ່າຄວາມຮູ້. ປັນຍາດັ່ງກ່າວນີ້ກໍຈະສຳເລັດເກີດຈາກການຄິດພິຈາລະນາ ເປັນປັນຍາທີ່ວ່າ ຫຼັງຈາກທີ່ວ່າໄດ້ຟັງມາເນາະ ເກີດການຕຶກຕອງພິຈາລະນາຈົນກາຍເປັນຄວາມຮູ້ຄວາມເຂົ້າໃຈຂອງໂຕເອງ, ບໍ່ວ່າຈະເປັນປັນຍາທີ່ພິຈາລະນາຕາມເຫດແລະຜົນ, ເຊື່ອວ່າບຸນບາບມີ, ສັດທັງຫຼາຍເກີດມາຈາກກຳ ແລະ ມີກຳຂອງຕົນເນາະ, ເຊິ່ງວ່າກໍຈະໂຍງເຂົ້າໃນໄນຍະຂອງກຳມະສັດຕະຍານະເນາະ. ໂດຍ ແລະ ສຸດທ້າຍກໍຄື ຂັ້ນສຸດທ້າຍກໍຄືພາວະນາມະຍະປັນຍາເນາະ, ກໍຄືພາວະນາແປວ່າການຈະເລີນອົບຮົມໃຫ້ມີຂຶ້ນ, ຈາກທີ່ບໍ່ມີກໍໃຫ້ມີ, ຈາກທີ່ມີກໍໃຫ້ຈະເລີນຍິ່ງຂຶ້ນໄປເນາະ. ມະຍະແປວ່າຄວາມສຳເລັດ ແລະກະປັນຍາແປວ່າຄວາມຮູ້ທົ່ວ, ໝາຍເຖິງວ່າປັນຍາທີ່ເກີດຂຶ້ນຈາກການຈະເລີນສະມະຖະພາວະນາ ແລະ ວິປັດສະນາ, ສະມະຖະກຳມະຖານ ແລະ ວິປັດສະນາກຳມະຖານເນາະ. ໂດຍສະມະຖະກໍຄືປັນຍາທີ່ເຫັນໂທດເຫັນໄພຂອງອະກຸສົນທີ່ມາກະທົບທາງທະວານຕ່າງໆ, ຕ້ອງເຫັນໂທດເຫັນໄພ ແລ້ວກໍຈຶ່ງຢູ່ກັບອົງຂອງສະມະຖະເນາະ ເຊິ່ງວ່າມີ 40 ປະການ ເພື່ອສະຫງົບຈາກອະກຸສົນເຫຼົ່ານັ້ນ. ສ່ວນວິປັດສະນາພາວະນາກໍຈະເປັນປັນຍາທີ່ເຫັນແຈ້ງ ລັກສະນະຂອງທຳມະທຸກໆປະການ, ບໍ່ວ່າຈະເປັນລັກສະນະຂອງນາມມະທຳ, ຮູບປະທຳ, ຕາມຄວາມເປັນຈິງ, ພິຈາລະນາເຫັນເຖິງເຫດປັດໄຈຂອງທຳມະເຫຼົ່ານັ້ນ ເປັນແຕ່ລະຂະນະຂະນະ, ຮູ້ແຈ້ງເຖິງຄວາມເປັນຈິງ. ໂດຍ ກໍຂໍກ່າວໄວ້ປະມານສ່ຳນີ້ເນາະອາຈານ. ຖ້າວ່າອາຈານສະຫງົບມີເພີ່ມເຕີມ ກໍຂໍຄວາມກະລຸນານຳອາຈານດ້ວຍ. ໂດຍ ຂໍຂອບໃຈອາຈານ. ອະນຸໂມທະນາບຸນນຳທ່ານພົງ ທີ່ເພິ່ນໄປຊອກໄປຫາມາ. ອັນພວກເຮົາກໍໄດ້ຮູ້ຊື່ ອັນມາຈາກຫຼາຍໝ່ອງ ຫຼາຍໝ່ອງ ຫຼາຍແຫ່ງ. ອັນນີ້ກໍເປັນສິ່ງທີ່ດີງາມຫຼາຍ. ກໍອະນຸໂມທະນາສາທຸໃນສ່ວນທີ່ທ່ານພົງເພິ່ນມີຄວາມພຽນ ແລະ ໄປຄົ້ນໄປຊອກມາໃຫ້ພວກເຮົາໄດ້ຮູ້ໄດ້ເຫັນວ່າປັນຍານີ້ມີຊື່ຫຼາຍ. ອັນເພິ່ນກໍສະແດງແຍກແຍະອອກໄປຫຼາຍແງ່ຫຼາຍມຸມ. ບັດທີນີ້ ຂ້ານ້ອຍກໍຊິຂໍອະນຸຍາດຖາມທ່ານພົງເດ້ ວ່າອັນທີ່ເວົ້າມາທັງໝົດນີ້ເປັນປັນຍາລະບໍ່? ຈາກທີ່ຂ້ານ້ອຍໄດ້ກ່າວມາ ກໍເປັນປັນຍາຂັ້ນຟັງອາຈານ ຈາກທີ່ໄດ້ຍິນມາ ໄດ້ຟັງມາ ແຕ່ກໍຍັງບໍ່ສາມາດເພີກອອກໄປຈາກການ ເປັນພຽງແຕ່ການຈື່ຈຳຊື່ ຖ້ອຍຄຳ ຂໍ້ຄວາມ. ໂດຍ ອັນນີ້ເປັນຊື່ຂອງປັນຍາເນາະ. ໂດຍ ຄັນຊິເວົ້າວ່າເປັນຊື່ຂອງອັນທຳມະກໍໄດ້ແມ່ນບໍ່? ແມ່ນອາຈານ ໄດ້ເລີຍ. ແຕ່ກ່ອນນີ້ທ່ານພົງບໍ່ເຄີຍໄດ້ຟັງ ບໍ່ເຄີຍໄດ້ອ່ານ ບໍ່ເຄີຍໄດ້ຊອກ ທ່ານພົງກະບໍ່ຮູ້ແນວນີ້ແມ່ນບໍ່ ວ່າປັນຍານີ້ມີຫຼາຍຊື່? ໂດຍ ກ່ອນໜ້ານີ້ກໍເຂົ້າໃຈວ່າປັນຍາເປັນໃນລັກສະນະທາງໂລກເນາະ ຄືວ່າເຮົາສາມາດເຂົ້າໃຈທາງວິທະຍາສາດ, ທາງດ້ານການແພດ, ທາງດ້ານການສຶກສາ, ເຮັດວຽກການງານ, ເຂົ້າໃຈປັນຍາໄປໃນລັກສະນະນັ້ນ ຈົນກວ່າໄດ້ມາສຶກສາ, ໄດ້ຍິນໄດ້ຟັງ ຈຶ່ງເຂົ້າໃຈວ່າ ໂອ້ ປັນຍາກໍເປັນທຳມະທີ່ວ່າເກີດຂຶ້ນກັບຈິດທີ່ເປັນກຸສົນ. ໂດຍອາຈານ ອັນປັນຍາທາງໂລກ ອັນເພິ່ນຢືມຊື່ປັນຍາທາງອັນທຳໄປໃຊ້ ແຕ່ວ່າປັນຍາທາງໂລກນັ້ນ ທ່ານພົງຄິດວ່າໝາຍຄວາມວ່າຈັ່ງໃດ? ເປັນປັນຍາບໍ່? ສຳລັບຂ້ານ້ອຍແລ້ວ ຖ້າວ່າທາງໂລກເນາະ ການທີ່ວ່າເຮົາຊິເຮັດສິ່ງໃດສິ່ງໜຶ່ງໃນທາງໂລກ ບໍ່ວ່າຈະເປັນການທຳມາຫາກິນອີ່ຫຍັງຕ່າງໆເນາະ ຫຼືວ່າທາງດ້ານວິທະຍາສາດຕ່າງໆ ຈະເປັນການຈື່ຈຳ ເປັນການທີ່ເຮົາໄດ້ຮ່ຳຮຽນມາທາງໂລກຕັ້ງແຕ່ນ້ອຍ ແລ້ວກໍເປັນອາໄສການຈື່ຈຳເຫດຜົນທາງໂລກ ແຕ່ວ່າຈະບໍ່ແມ່ນປັນຍາໃນທາງທຳ ເພາະວ່າປັນຍາໃນທາງທຳຈະຕ້ອງເຂົ້າໃຈທຸກຢ່າງຕາມຄວາມເປັນຈິງ, ເຂົ້າໃຈເຫດ, ເຂົ້າໃຈຜົນ, ເຂົ້າໃຈບາບບຸນຈັ່ງຊີ້ນະອາຈານ. ແມ່ນ ແມ່ນ ແມ່ນຢູ່. ອັນບັດທີນີ້ ອັນປັນຍາອັນທາງໂລກທີ່ພວກເຮົາເວົ້າກັນນະ ຄຳວ່າທາງໂລກກໍໝາຍຄວາມວ່າ ອັນຄົນທົ່ວໆໄປເພິ່ນເອົາມາໃຊ້ເນາະ ອັນນັ້ນເພິ່ນບໍ່ເອີ້ນປັນຍາ ເພິ່ນບໍ່ເອີ້ນປັນຍາ ເພິ່ນເອີ້ນວ່າອັນຄວາມສະຫຼາດ ຫຼືວ່າເປັນຜູ້ທີ່ມີສິບປັງ ສິບປັງແປວ່າສິລະປະ ຜູ້ສະຫຼາດໃນສິລະປະ. ຄວາມສະຫຼາດອັນນີ້ແຫຼະ ເພິ່ນວ່າໂກສົນຫຼືກຸສົນ ເພິ່ນສະແດງໄວ້ເປັນວ່າອັນສະຫຼາດໃນເຫດແຫ່ງຄວາມຈະເລີນ ຫຼືສະຫຼາດໃນທາງຂອງຄວາມຈະເລີນ ກໍຄືວິຊາຕ່າງໆນັ້ນແຫຼະ ໃນການທຳມາຫາກິນໂນ່ນນີ້ນັ້ນ ອັນນີ້ສະຫຼາດໃນເຫດແຫ່ງຄວາມຈະເລີນ ຫຼືແນວທາງຄວາມຈະເລີນ ເພິ່ນເອີ້ນວ່າອາຍະໂກສົນ. ອັນນີ້ອັນສະຫຼາດໃນເຫດຄວາມເສື່ອມຄວາມບໍ່ດີ ຫຼືສະຫຼາດໃນທາງທີ່ເປັນຄວາມເສື່ອມຄວາມບໍ່ດີ ອັນນີ້ເພິ່ນກໍເອີ້ນວ່າອະປາຍະໂກສົນ. ບັດທີນີ້ອັນຄັນສະຫຼາດໃນວິທີຫາແນວທາງແກ້ບັນຫາ ຫຼືວິທີການທີ່ປັບປຸງແກ້ໄຂສິ່ງທີ່ມັນບົກຜ່ອງໃຫ້ມັນດີຂຶ້ນ ຫຼືສິ່ງດີຢູ່ແລ້ວກໍປັບປຸງໃຫ້ມັນດີຂຶ້ນ ຄືຮູ້ທັງເຫດໃນການທີ່ເຮັດໃຫ້ເກີດຄວາມຈະເລີນ ແລະຮູ້ວິທີທີ່ເຮັດໃຫ້ເກີດຄວາມຈະເລີນ ແລ້ວກໍຮູ້ວິທີທີ່ແກ້ໄຂບັນຫາໃຫ້ຄວາມອັນເສື່ອມຄວາມບໍ່ຈະເລີນນັ້ນເບິດໄປ. ອັນນີ້ເພິ່ນເອີ້ນວ່າອຸປາຍະໂກສົນ. ແຕ່ວ່າຊັ້ນອັນສະຫຼາດຂອງຊາວບ້ານນັ້ນ ປັນຍາຂອງຊາວບ້ານເອີ້ນວ່າສະຫຼາດ ແຕ່ວ່າເຂົາກໍໃຊ້ທົ່ວໆໄປວ່າເປັນປັນຍາ. ໂອ້ ຜູ້ນີ້ປັນຍາດີເນາະ ໂອ້ ຜູ້ນີ້ຮຽນໜັງສືເກັ່ງ ປັນຍາລາວດີ. ອັນນີ້ກະຖືກຕາມສົມມຸດທີ່ເຂົາໃຊ້ກັນນັ້ນແຫຼະ ແຕ່ວ່າໃນຄວາມໝາຍຂອງປັນຍາໃນທາງພະພຸດທະສາສະໜານັ້ນນີ້ ກໍໝາຍເຖິງອັນຕາມທີ່ທ່ານພົງເວົ້ານັ້ນແຫຼະ ກໍໝາຍຄວາມວ່າຄວາມຮູ້ ຄວາມເຂົ້າໃຈ ສະພາບຄວາມເປັນຈິງ. ບັດທີນີ້ອັນຂ້ານ້ອຍຂໍອະນຸຍາດຖາມທ່ານພົງແດ່ວ່າ ປັນຍາທັງໝົດນີ້ທີ່ທ່ານພົງວ່າມານີ້ ບໍ່ວ່າຊິເປັນປັນຍາກ່ຽວກັບການໄດ້ຍິນໄດ້ຟັງ ແຕ່ກ່ອນທ່ານພົງບໍ່ໄດ້ຍິນໄດ້ຟັງມາ ກໍໄດ້ຍິນໄດ້ຟັງ ການໄດ້ຍິນໄດ້ຟັງນີ້ກໍ ຊຸມື້ນີ້ກໍລວມໄປເຖິງການອ່ານເດ້ ການອ່ານ ການຊອກ ການຄົ້ນໝ່ອງນັ້ນໝ່ອງນີ້ ກໍຄືອັນເກີດຂຶ້ນຈາກການຟັງຫັ້ນແຫຼະ ສຸຕະ ເພິ່ນເອີ້ນວ່າສຸຕະ. ອັນນີ້ກໍໄດ້ຍິນໄດ້ຟັງສິ່ງທີ່ບໍ່ເຄີຍໄດ້ຍິນໄດ້ຟັງ ໄດ້ຮູ້ໃນສິ່ງທີ່ບໍ່ເຄີຍຮູ້ ໂອ້ ວ່າມີຈັ່ງຊີ້ຕົວນີ້. ອັນນີ້ເພິ່ນເອີ້ນວ່າຄວາມເຂົ້າໃຈທີ່ເກີດຂຶ້ນ ເກີດຂຶ້ນຈາກການຟັງ ການຟັງ ການອ່ານ. ແຕ່ວ່າຈິນຕະມະຍະປັນຍານີ້ກໍເກີດຈາກການພິຈາລະນາໄຕ່ຕອງຄິດໃນສິ່ງທີ່ໄດ້ຍິນໄດ້ຟັງມາ. ສ່ວນພາວະນາກໍເປັນການເຮັດໃຫ້ເກີດຄວາມຮູ້ຄວາມເຂົ້າໃຈເພີ່ມຂຶ້ນ ໃນສິ່ງທີ່ບໍ່ຮູ້ກໍຮູ້ ແລະທີ່ຟັງມາແລ້ວກໍພິຈາລະນາໄຕ່ຕອງຄິດໂດຍເຫດໂດຍຜົນວ່າເປັນຈັ່ງໃດນໍ ຖືກເປັນຈັ່ງໃດ ຜິດເປັນຈັ່ງໃດ ກໍເຂົ້າໃຈເພີ່ມຂຶ້ນ. ໃຫ້ຄວາມເຂົ້າໃຈນີ້ເພິ່ນເອີ້ນວ່າເປັນອັນພາວະນາ. ຄຳວ່າພາວະນາແປວ່າເຮັດໃຫ້ເກີດໃຫ້ມີຂຶ້ນ ຄືວ່າອົບຮົມໃຫ້ເກີດໃຫ້ມີຂຶ້ນນະ. ແລ້ວກໍປັນຍາອັນທັງຫຼາຍທັງປວງນີ້ ການພິຈາລະນາໄຕ່ຕອງສິ່ງທີ່ເຮົາໄດ້ຍິນໄດ້ຟັງມາ ເຮັດໃຫ້ເກີດປັນຍາ ກໍຄືການພິຈາລະນາໄຕ່ຕອງໂດຍເຫດໂດຍຜົນ. ພາສາບາລີເພິ່ນເອີ້ນວ່າອັນໂຍນິໂສມະນະສິການ ພິຈາລະນາໄຕ່ຕອງໃນສະພາບທຳທີ່ເກີດຂຶ້ນ ຄວາມເຂົ້າໃຈເກີດຂຶ້ນ ມີກຳລັງເພີ່ມຂຶ້ນ ເພີ່ມຂຶ້ນ ເພີ່ມຂຶ້ນ. ກຳລັງທີ່ເພີ່ມຂຶ້ນນັ້ນ ເພິ່ນກໍເອີ້ນວ່າເປັນອັນປັນຍາພະລະ. ພໍເຮົາເຂົ້າໃຈແລ້ວນີ້ ຄວາມເຂົ້າໃຈຂອງເຮົາທີ່ເກີດຂຶ້ນກໍມີຄວາມອັນໝັ້ນຄົງເດ້ ມີຄວາມໝັ້ນຄົງ ເພາະມັນເພີ່ມຂຶ້ນ ເພີ່ມຂຶ້ນ ເພີ່ມຂຶ້ນ ຈະມີກຳລັງເດ້ ຮູ້ທີລະເລັກທີລະໜ້ອຍ ທີລະເລັກທີລະໜ້ອຍ ສະສົມໃນຈິດໃນຂະນະນັ້ນ ຂະນະຈິດຕໍ່ໆໄປກໍສືບຕໍ່ກັນໄປ ພິຈາລະນາໄຕ່ຕອງເພີ່ມຂຶ້ນ ເພີ່ມຂຶ້ນ ຄວາມເຂົ້າໃຈກໍເພີ່ມຂຶ້ນຫຼາຍ ຈົນຮູ້ຕາມຄວາມເປັນຈິງ. ຂະນະທີ່ເຫັນ ໄດ້ຍິນ ໄດ້ກິ່ນ ຮູ້ລົດ ຖືກຕ້ອງ ສຳຜັດ ຫຼື ໄດ້ຄິດ ກໍຮູ້ວ່າມັນເປັນນາມ ເປັນຮູບ ຄືເປັນຂັນຫ້ານັ້ນແຫຼະ ເກີດຂຶ້ນ ແລ້ວກໍດັບໄປ ດັບໄປບໍ່ເຫຼືອຢູ່ແລ້ວ ກໍວ່າງເປົ່າ ຄືອາກາດນີ້ ບໍ່ມີແລ້ວເດ້ ເພາະມັນດັບແລ້ວ ເບິດແລ້ວ ຫາຍໄປແລ້ວ ກໍບໍ່ຄົງທີ່ຢູ່ຄືເກົ່າ ກໍເອີ້ນວ່າເປັນຄວາມວ່າງເປົ່າ ຄືອາກາດ ຫຼືວ່າເປັນອະນັດຕາ ເພາະສູນສິ້ນໄປແລ້ວ. ຄວາມເຂົ້າໃຈອັນນີ້ນີ້ ໝັ້ນຄົງຂຶ້ນ ໝັ້ນຄົງຂຶ້ນ ມີກຳລັງເພີ່ມຂຶ້ນ ເພີ່ມຂຶ້ນ ເພີ່ມຂຶ້ນ ຈົນອັນເຮົາເຫັນ ກະລະລຶກ ແລ້ວກະຮູ້ ເອີ້ນວ່າສະຕິສຳປະຊັນຍະ ຫຼືວ່າສະຕິປັດຖານທີ່ເກີດ ຮູ້ຄືເຂົ້າໃຈວ່າເປັນພຽງສັກແຕ່ວ່າເທົ່ານັ້ນ ບໍ່ແມ່ນສັດ ບໍ່ແມ່ນບຸກຄົນ ບໍ່ແມ່ນເຮົາ ບໍ່ແມ່ນເຂົາທີ່ຮູ້ ຫຼື ເຫັນ ເປັນແຕ່ສະພາບທຳທີ່ເປັນຈິງທີ່ວ່າງເປົ່າ ບໍ່ມີເຮົາ. ເຫັນເກີດຂຶ້ນ ເຫັນກະເປັນເຫັນ ສິ່ງທີ່ປາກົດໃຫ້ເຫັນກະເປັນພຽງອັນສິ່ງທີ່ປາກົດໃຫ້ເຫັນ ເກີດຂຶ້ນແລ້ວກະດັບໄປ ດັບໄປແລ້ວບໍ່ເຫຼືອຢູ່ ກໍບໍ່ມີເຮົາ ເພິ່ນເອີ້ນວ່າເປັນອະນັດຕາ. ອັນສະຕິລະລຶກຮູ້ຈັ່ງຊີ້ ເພິ່ນເອີ້ນວ່າເປັນສະຕິປັດຖານ. ຂະນະທີ່ໄດ້ຍິນກໍເປັນພຽງສັກແຕ່ວ່າສະພາບທຳ ຄືຄວາມວ່າງເປົ່າ. ຂະນະທີ່ເຫັນກໍເປັນພຽງສະພາບທຳທີ່ວ່າງເປົ່າ ປາກົດຂຶ້ນແລ້ວກໍດັບໄປ. ຂະນະທີ່ໄດ້ກິ່ນ ຫຼືວ່າຮູ້ລົດ ຫຼືວ່າຖືກຕ້ອງສຳຜັດທາງກາຍ ຫຼືວ່າຄິດເລື່ອງລາວຕ່າງໆ ກໍວ່າງເປົ່າ ເພາະວ່າເກີດຂຶ້ນແລ້ວກໍດັບ ບໍ່ເຫຼືອຢູ່ ເປັນຈັ່ງຊີ້. ການລະລຶກຮູ້ຈັ່ງຊີ້ນີ້ ມີກຳລັງເພີ່ມຂຶ້ນ ເພີ່ມຂຶ້ນ ກໍຮູ້ແຈ້ງເຫັນຈິງ ຕາມລຳດັບ ຕາມລຳດັບ ເອີ້ນວ່າວິປັດສະນາຍານ ຕາມລຳດັບ ຕາມລຳດັບ ຈົນໄປເຖິງອັນບໍ່ມີຫຍັງສົງໄສແລ້ວ ນິດໜຶ່ງກໍບໍ່ສົງໄສແລ້ວ ຮູ້ວ່າ ໂອ້ ນາມະຮູບທີ່ເຮົາເຄີຍຍຶດໝັ້ນຖືໝັ້ນວ່າເປັນເຮົາ ຂອງເຮົາ ຕົວຕົນຂອງເຮົານີ້ ມັນເປັນທຳມະໂຕນີ້ ບໍ່ສົງໄສແລ້ວ. ຄວາມຮູ້ຄວາມເຫັນເກີດຂຶ້ນນັ້ນ ຮູ້ແລະເຫັນຢ່າງແຈ່ມແຈ້ງແທງຕະຫຼອດ ຄວາມສົງໄສກໍບໍ່ມີແລ້ວ. ການທີ່ໄປຫາແນວທາງອື່ນມາແກ້ຄວາມສົງໄສກໍບໍ່ຕ້ອງ ເພາະວ່າມັນໝົດໄປແລ້ວເດ້. ອັນນີ້ແຫຼະເພິ່ນເອີ້ນວ່າເປັນການຮູ້ແຈ້ງແທງຕະຫຼອດ. ຄຳວ່າຮູ້ແຈ້ງແທງຕະຫຼອດກໍເປັນຊື່ຂອງປັນຍາ ແຕ່ວ່າໂດຍສະພາບຄວາມເປັນຈິງກໍຄືວ່າໝົດຄວາມສົງໄສແລ້ວ ບໍ່ສົງໄສແລ້ວວ່າກາຍນີ້ເປັນເຮົາຫຼືບໍ່ເປັນເຮົາ ເຂົ້າໃຈເລີຍວ່າເປັນທຳມະ. ອັນນີ້ເພິ່ນກໍເອີ້ນຊື່ຄືກັນ ເອີ້ນຊື່ວ່າ ໂອ້ ອັນນີ້ເປັນພະໂສດາບັນເດ້ ວ່າຕົກໄປສູ່ກະແສແຫ່ງຄວາມຮູ້ຄວາມເຫັນທີ່ເກີດຂຶ້ນ ແລ້ວກໍດັບຄວາມເຫັນຜິດໄດ້ຢ່າງເດັດຂາດ. ຄຳວ່ານິບພານແປວ່າການດັບກິເລດໂດຍບໍ່ເຫຼືອ. ອັນນີ້ນະດັບໄດ້ສາມຢ່າງເດ້ ດັບສັງໂຍດ ກິເລດທີ່ມັດສັດໄວ້ໃນອັນຄວາມເກີດ ຄວາມແກ່ ຄວາມຕາຍນະ ດັບຄວາມເຫັນຜິດວ່າກາຍນີ້ເປັນຕົວຕົນຂອງເຮົາໄດ້ ຄວາມສົງໄສກໍບໍ່ມີ ບໍ່ມີແລ້ວວ່າເປັນເຮົາຫຼືບໍ່ເປັນເຮົາ. ດັບສີລະພັດຕະປະລາມາດ ຄືການສະແຫວງຫາແນວທາງຂໍ້ວັດປະຕິບັດ ເພື່ອຊິດັບຄວາມເຫັນຜິດນີ້ບໍ່ຕ້ອງ. ການດັບໄດ້ໂດຍທີ່ວ່າເບັດເສັດເດັດຂາດ ດັບແລ້ວບໍ່ກັບມາອີກ ອັນເພິ່ນເອີ້ນວ່ານິບພານໃນເບື້ອງຕົ້ນ. ຄຳວ່າໂສດາບັນ ແປວ່າຜູ້ທີ່ຕົກໄປສູ່ກະແສພະນິບພານແລ້ວ. ອັນນີ້ຜູ້ມີຄວາມເຫັນຢ່າງໝົດຈົດຈັ່ງຊີ້ ເພິ່ນເອີ້ນວ່າແທງຕະຫຼອດ ຫຼືວ່າຮູ້ແຈ້ງອະລິຍະສັດຈະທຳຕາມຄວາມເປັນຈິງ ເອີ້ນວ່າວິຊາກໍໄດ້. ວິຊາແປວ່າການຮູ້ແຈ້ງແທງຕະຫຼອດ. ໃນສ່ວນເຫຼົ່ານີ້ນະ ຄຸນນະສົມບັດຂອງເພິ່ນ ເພິ່ນຊິບໍ່ຂ້າສັດ ບໍ່ລັກຊັບ ບໍ່ປະພຶດຜິດໃນກາມ ບໍ່ເວົ້າຂີ້ຕົວະ ບໍ່ກິນເຫຼົ້າ. ເພິ່ນລັງກຽດບາບ ຫຼືວ່າລະອາຍຕໍ່ບາບ ເພິ່ນບໍ່ເຮັດບາບ ເພາະວ່າເພິ່ນຮູ້ຜົນຂອງບາບ ຄືວ່າພາສານັ້ນເພິ່ນເອີ້ນວ່າຫິລິກັບໂອດຕັບປະ. ສົມບູນ ເປັນຜູ້ມີຫິລິໂອດຕັບປະສົມບູນບໍລິບູນ ແລ້ວກະເພິ່ນບໍ່ຂີ້ໜຽວແລ້ວ ບໍ່ຕະໜີ່ແລ້ວ ແລ້ວກະເພິ່ນບໍ່ລິດສະຍາຜູ້ໃດ ເພາະເພິ່ນຮູ້ວ່າມີກຳເປັນຂອງຂອງຕົນ ເຂົາໄດ້ດີກະດີ ຈະເລີນດ້ວຍລາບຍົດສຸກສັນລະເສີນກະດີ ເກີດມາມັ່ງຄັ່ງລ່ຳລວຍ ມີໂພຄະ ມີສົມບັດກະດີ ກະເພາະເຂົາເຈົ້າເຮັດໄວ້ໃນສ່ວນທີ່ເປັນກຸສົນ ມີການໃຫ້ທານເປັນຕົ້ນ ເຂົາເຮັດໄວ້ ເຂົາກະຕ້ອງຮັບຜົນຂອງເຂົາ ເພິ່ນກະຮູ້ເດ້ ຕາມຄວາມເປັນຈິງ ບໍ່ຈັກຊິໄປລິດສະຍາເຂົາຈັ່ງໃດ ແລ້ວກະເພິ່ນບໍ່ອະຄະຕິເດ້ ເພິ່ນຮູ້ວ່າມີກຳເປັນຂອງຂອງຕົນ ບໍ່ລຳອຽງ ບໍ່ລຳອຽງເພາະຮັກເພາະຊັງ ບໍ່ລຳອຽງເພາະຫຼົງ ບໍ່ລຳອຽງເພາະກົວ ແລ້ວກະເພິ່ນຜູ້ທີ່ປິດປະຕູອະບາຍໄດ້ແລ້ວ ເພິ່ນບໍ່ໄປເກີດໃນອະບາຍອີກ ບໍ່ໄປເກີດເປັນສັດນະລົກ ບໍ່ໄປເກີດເປັນສັດຕິລະສານ ເປັນເປດ ເປັນອະສຸລະກາຍ ບໍ່ເກີດແລ້ວ ແລະເປັນຜູ້ທີ່ມີພະລັດຕະນະໄຕເກີດຂຶ້ນພາຍໃນເພິ່ນແລ້ວ ໃນຈິດເພິ່ນແລ້ວ ເພາະວ່າພະທຳນັ້ນແຫຼະ ຫຼືປັນຍາເກີດຂຶ້ນນັ້ນແຫຼະ ກະຊື່ວ່າມີພະພຸດທະຄຸນ ພະທຳມະຄຸນ ສັງຄະຄຸນເກີດຂຶ້ນ. ອັນທີ່ເວົ້າມາທັງໝົດນີ້ ເປັນຄຸນນະສົມບັດຂອງພະໂສດາບັນ. ບໍ່ແມ່ນວ່າເຮົາຕ້ອງໄປສະມາທານສິນຫ້າເດ້ ບໍ່ຕ້ອງສະມາທານ ເພາະວ່າເພິ່ນບໍ່ເຮັດຢູ່ແລ້ວ ບໍ່ລ່ວງລະເມີດສິນຫ້າຢູ່ແລ້ວ. ອັນນັ້ນເປັນຄຸນນະສົມບັດຄືກັນກັບອັນເພັດນະ ເພັດແທ້ກໍຊິມີປະກາຍງາມ ປະກາຍງາມຂອງເພັດນັ້ນນະ ນ້ຳງາມງາມອະ ວິບແພັບ ວິບແພັບ ວິບແພັບອະ ອັນເປັນຄຸນນະສົມບັດຂອງເຂົາ. ອັນຄວາມເປັນພະໂສດາບັນກໍຄືກັນ ເປັນພະໂສດາບັນນີ້ ເພິ່ນກໍມີຄຸນນະສົມບັດຕາມທີ່ຂ້ານ້ອຍເວົ້າໃຫ້ຟັງຫັ້ນແຫຼະ. ສ່ວນພະສະກະທາຄາມີ ເພິ່ນມາເກີດອີກເທື່ອດຽວກໍບັນລຸຄວາມເປັນພະອະລະຫັນ. ສ່ວນພະໂສດາບັນນັ້ນ ກໍເພິ່ນມີປັນຍາລະດັບຄົມກ້າ ຄົມກ້າແບບມີກຳລັງແຮງກ້ານະ ເພິ່ນຊິມາເກີດຊາດດຽວ ເພິ່ນກໍບັນລຸຄວາມເປັນພະອະລະຫັນໄດ້. ຄັນເພິ່ນມີປັນຍາປານກາງ ກໍເກີດບໍ່ເກີນສາມຊາດ ກໍບັນລຸຄວາມເປັນພະອະລະຫັນໄດ້. ຄັນມີອັນປັນຍາບໍ່ແກ່ກ້າປານໃດ ເພິ່ນກໍເກີດອີກບໍ່ເກີນເຈັດຊາດ ເພິ່ນກໍບັນລຸຄວາມເປັນພະອະລະຫັນໄດ້. ສ່ວນພະສະກະທາຄາມີນັ້ນ ເພິ່ນກໍມີທິດຖິບໍລິສຸດໝົດຈົດຄືກັນກັບພະໂສດາບັນນັ້ນແຫຼະ ແຕ່ວ່າອັນປັນຍາເພິ່ນຄົມກ້າກວ່າ ເພິ່ນກໍບັນເທົາກາມະລາຄະໃຫ້ເບົາບາງລົງໄດ້ ໂທສະກໍບັນເທົາລົງໄດ້ ແລ້ວກໍເພິ່ນຊິມາເກີດຊາດດຽວເທົ່ານັ້ນ ເອີ້ນວ່າສະກະທາຄາມີ. ສ່ວນພະອະນາຄາມີນັ້ນ ເພິ່ນກໍຮູ້ເຫັນໃນອະລິຍະສັດສີ່ນີ້ແຫຼະ ແຕ່ວ່າຮູ້ເລິກເຊິ່ງໄປກວ່ານັ້ນອີກ. ເພິ່ນດັບກາມະລາຄະໄດ້ເບັດເສັດເດັດຂາດ ກາມະລາຄະບໍ່ເກີດກັບເພິ່ນແລ້ວ ດັບປະຕິຄະ ຄືດັບໂທສະໄດ້ກ້ຽງບໍ່ເຫຼືອ. ອັນນີ້ເປັນຜູ້ບໍລິສຸດໝົດຈົດແລ້ວ. ຄັນເພິ່ນລະສັງຂານແລ້ວ ເພິ່ນກໍຊິໄປເກີດໃນຂັ້ນສຸດທາວາດ ຄືທີ່ຢູ່ຂອງຜູ້ບໍລິສຸດ ສຸດທາວາດຫ້າຊັ້ນໃນພົມມະໂລກ ກໍມີອະວິຫາ, ອະຕັບປາ, ສຸທັດສາ, ສຸທັດສີ ແລະກໍອະນິດຕະພົບ. ເພິ່ນກໍຊິບັນລຸຄວາມເປັນພະອະລະຫັນ ແລະປະລິນິບພານໃນອັນສຸດທາວາດນັ້ນ. ສ່ວນພະອະລະຫັນນັ້ນ ປັນຍາເກີດຂຶ້ນ ຮຽກວ່າອະລະຫັດຕະມັກຄະຍານເກີດຂຶ້ນ ຫຼືວ່າອາສາວັກຄະຍານ ອາສາວັກຄະຍະຍານເກີດຂຶ້ນ ຄືປັນຍາຂະຈັດອາສະວະທັງຫຼາຍທັງປວງໃຫ້ໝົດສິ້ນໄປ ຄືດັບອະວິຊຊານັ້ນແຫຼະ ໝົດກ້ຽງໂດຍບໍ່ເຫຼືອ ໂດຍທີ່ມີອັນກິເລດທີ່ລະອຽດ ຊຶ່ງເປັນໂລພະແດ່ ໂມຫະແດ່ ເອີ້ນວ່າຮູປະລາຄະ ອະຮູປະລາຄະ ມານະ ອຸດທັດຈະ ແລະອະວິຊຊາ. ອະວິຊຊາດັບກ້ຽງ ພວກນີ້ກໍດັບເບິດ ເອີ້ນວ່າເປັນພະອະລະຫັນຜູ້ໄກຈາກກິເລດ. ອັນນີ້ເປັນໂລກຸດຕະລະປັນຍາ. ອັນທີ່ຂ້ານ້ອຍເວົ້າມາທັງໝົດນີ້ ປັນຍາຕັ້ງແຕ່ຂັ້ນການຟັງຂຶ້ນມາເລື້ອຍໆ ຈົນເຖິງຂັ້ນວິປັດສະນາຍານ ຕາມລຳດັບ ຕາມລຳດັບ ຈົນເຖິງອັນສັງຂາລຸເປກຂາຍານ ໝາຍຄວາມວ່າປັນຍາຮູ້ ແລ້ວກະມີໃຈເປັນກາງ ເຫັນຊື່ໆ ບໍ່ດີໃຈ ບໍ່ເສຍໃຈໃນນາມມະຮູບທີ່ເກີດດັບຢູ່ຕະຫຼອດເວລາ ໃນສິ່ງທີ່ເປັນນາມເປັນຮູບ ໃນສິ່ງທີ່ເປັນຂັນຫ້ານີ້ ປຸງແຕ່ງນີ້ນະ ມັນເກີດມັນດັບ ເພິ່ນຮູ້ວ່າເປັນທຳມະດາ ເພິ່ນບໍ່ຫວັ່ນບໍ່ໄຫວ. ປັນຍາອັນນີ້ຖືວ່າເປັນປັນຍາອັນສູງສຸດຂອງໂລກິຍະປັນຍາເດ້. ສະນັ້ນກະແບ່ງແລ້ວຕອນນີ້ ຄວາມຮູ້ຄວາມເຫັນ ແຕ່ວ່າດັບກິເລດບໍ່ໄດ້ເດັດຂາດນີ້ ເພິ່ນເອີ້ນວ່າໂລກິຍະປັນຍາ ກໍຄືຍັງເປັນໄປໃນຄວາມເກີດ ຄວາມແກ່ ຄວາມຕາຍຢູ່ ແຕ່ວ່າໄດ້ຕັດວົງຈອນຄວາມເກີດ ຄວາມແກ່ ຄວາມຕາຍລົງໄດ້ຕາມລຳດັບ. ພະໂພທິສັດເພິ່ນນະ ໃນແຕ່ລະຊາດທີ່ເພິ່ນເກີດຂຶ້ນນັ້ນ ຄັນເພິ່ນບຳເພັນອັນປັນຍານີ້ ເພິ່ນກໍຊິມາຮອດນີ້ລະ ສັງຂາລຸເປກຂາຍານນີ້ ເພິ່ນຊິບໍ່ເລີຍນີ້ໄປ. ຄັນເລີຍນີ້ໄປນີ້ ເພິ່ນຊິເປັນພະອະລິຍະບຸກຄົນເດ້. ຍັງເປັນພະໂພທິສັດຢູ່ນີ້ ເພິ່ນບໍ່ທັນໄດ້ຕັດສະຮູ້ ເພິ່ນກໍຊິບຳເພັນມາຮອດໝ່ອງນີ້. ບັດທີນີ້ໃນສ່ວນອັນໂລກຸດຕະລະປັນຍາ ຕັ້ງແຕ່ໂສດາປັດຕິມັກ ໂສດາປັດຕິຜົນ ສະກະທາຄາມິມັກ ສະກະທາຄາມິຜົນ ອະນາຄາມິມັກ ອະນາຄາມິຜົນ ອະລະຫັດຕະມັກ ອະລະຫັດຕະຜົນນີ້ ອັນນີ້ເພິ່ນວ່າໂລກຸດຕະລະປັນຍາເດ້. ເພື່ອປັນຍາເກີດຂຶ້ນແລ້ວກໍດັບກິເລດທີ່ເປັນເຄື່ອງຜູກສັດໄວ້ໃນວັດຕະ ເອີ້ນວ່າສັງໂຍດຫັ້ນນະ ເຖິງສັງໂຍດເບື້ອງຕ່ຳ ສັງໂຍດເບື້ອງອັນສູງ 10 ປະການນະ ດັບໄດ້ກ້ຽງເລີຍ. ເພິ່ນວ່າເປັນປັນຍາທີ່ດັບແລ້ວບໍ່ກັບມາອີກ. ຄຳວ່າບໍ່ກັບມາອີກ ກໍໝາຍຄວາມວ່າ ອັນກິເລດທີ່ດັບໄດ້ແລ້ວບໍ່ກັບມາອີກ ເພິ່ນເອີ້ນວ່າໂລກຸດຕະລະປັນຍາ. ພົ້ນຈາກການແຕກດັບ ພົ້ນຈາກການດັບແລ້ວ ບໍ່ກັບມາເກີດອີກ. ສ່ວນພວກເຮົານີ້ແມ່ນປັນຍາເກີດຂຶ້ນ ບໍ່ທັນສາມາດບັນລຸຄວາມເປັນພະໂສດາບັນນີ້ ທິດຖິເຮົາຍັງບໍ່ບໍລິສຸດ ທິດຖິເຮົາຍັງບໍ່ບໍລິສຸດໝົດຈົດນີ້. ໃນຂະນະທີ່ປັນຍາເກີດນັ້ນ ອະກຸສົນບໍ່ເກີດ ບໍ່ເຮັດບາບດອກ. ແຕ່ວ່າຄັນປັນຍາບໍ່ເກີດນັ້ນ ກຸສົນເກີດ. ອັນນີ້ກໍໝາຍຄວາມວ່າດັບບໍ່ເດັດຂາດ. ເພິ່ນເອີ້ນວ່າເປັນໂລກິຍະປັນຍາ. ຈັ່ງຊັ້ນນັ້ນ ປັນຍາຈຶ່ງແຍກອອກເປັນໂລກິຍະປັນຍາກັບໂລກຸດຕະລະປັນຍາສອງຢ່າງ. ບັດທີນີ້ປັນຍາທັງໝົດທີ່ວ່າມານີ້ ບໍ່ວ່າຊິເປັນປັນຍາໃນຂັ້ນສຸດຕະມະຍະປັນຍາ ຈິນຕະມະຍະປັນຍາ ພາວະນາມະຍະປັນຍາກໍຕາມ ຫຼືໃນສ່ວນການທີ່ປັນຍາໃນການທີ່ຮູ້ອະລິຍະສັດສີ່ກໍຕາມ ຫຼືວ່າປັນຍາທີ່ເປັນຍານ ສັດຈະຍານ ຈິດຕະຍານ ໃນອະລິຍະສັດສີ່ ຫຼືວ່າປັນຍາໃນການຮູ້ ເພິ່ນເອີ້ນວ່າວິຊາແປດກໍຕາມ. ວິຊາແປດກໍໝາຍເຖິງໃນສ່ວນຂອງອະລິຍະສັດສີ່ ແລ້ວກໍຮູ້ອະດີດ ຮູ້ອະນາຄົດ ຮູ້ປັດຈຸບັນ ແລ້ວກໍຮູ້ປະຕິດຈະສະມຸບບາດກໍຕາມ. ຄັນບໍ່ສາມາດດັບກິເລດໄດ້ຢ່າງເບັດເສັດເດັດຂາດ ຍັງເປັນໂລກິຍະປັນຍາຢູ່ນັ້ນນະ ໃນສ່ວນນີ້ນີ້ກໍຍັງບໍ່ສາມາດທີ່ດັບເຫດແຫ່ງທຸກໄດ້ຢ່າງເດັດຂາດເດ້ ຄືກໍຍັງເປັນໄປໃນຄວາມເກີດ ຄວາມແກ່ ຄວາມຕາຍ. ແຕ່ວ່າຄັນເປັນໂລກຸດຕະລະປັນຍາຕາມທີ່ຂ້ານ້ອຍວ່າມານັ້ນ ຕັ້ງແຕ່ຄວາມເປັນພະໂສດາບັນ ສະກະທາຄາມີ ອະນາຄາມີ ແລະ ອະລະຫັນນັ້ນນະ ອັນນັ້ນດັບກິເລດໄດ້ຢ່າງເບັດເສັດເດັດຂາດ. ການເກີດ ການແກ່ ແລ້ວກໍຕາຍນັ້ນນະ ກໍຊິສັ້ນລົງ ສັ້ນລົງ ຈົນດັບໄດ້ໃນທີ່ສຸດ. ອັນທີ່ວ່າມາທັງໝົດນີ້ ລວມລົງແລ້ວເຫຼືອຢ່າງດຽວ ຄືປັນຍາເຈຕະສິກ ຄວາມເຂົ້າໃຈແຕ່ລະຂະນະທີ່ກາຍຂອງເຮົາ ຂະນະທີ່ເຫັນກໍຮູ້ແຈ້ງ ແລ້ວກໍເຫັນຈິງວ່າ ອ້າວ ເປັນທຳມະເດ້ນີ້ ເພາະວ່າເກີດແລ້ວກໍດັບ ໄດ້ຍິນ ໄດ້ກິ່ນ ລິ້ມລົດ ຖືກຕ້ອງ ສຳຜັດ ນຶກຄິດ ເກີດແລ້ວກໍດັບ ບໍ່ມີເຮົາ ຮູ້ແຈ້ງເຫັນຈິງ. ປັນຍາເຈຕະສິກອັນນີ້ເພິ່ນວ່າເປັນສຳມາທິດຖິ ຄືຄວາມເຫັນຖືກຕ້ອງຕາມຄວາມເປັນຈິງ ວ່າເກີດແລ້ວກໍດັບທຸກໆຂະນະ ບໍ່ມີເຮົາ. ປັນຍາກໍຄືຄວາມເຂົ້າໃຈຖືກເຫັນຖືກນັ້ນແຫຼະ. ທັງຫຼາຍທັງປວງທີ່ພະພຸດທະເຈົ້າເພິ່ນສະແດງພະທຳ ຫຼືວ່າພະອົງຊົງບັນຍັດພະວິໄນກໍດີ ຊິເປັນພະວິໄນປິດົກທັງໝົດ ຫຼືພະສູດກໍດີ ພະອະພິທຳກໍດີ ທັງໝົດນະ ໃນສ່ວນທີ່ເປັນກຸສົນນີ້ ລວມລົງໃນປັນຍາ. ປັນຍາຄືເປັນໜຶ່ງເທົ່ານັ້ນ ຄວາມເຂົ້າໃຈຖືກ ຄວາມເຫັນຖືກ ຄວາມເຂົ້າໃຈຖືກ ຄວາມເຫັນຖືກນີ້ ຮູ້ວ່າກາຍນີ້ເປັນທຳມະ ແຕ່ລະຂະນະ ແຕ່ລະຂະນະນີ້ ທໍ່ກັນໝົດ ບໍ່ວ່າຊິເອີ້ນວ່າເປັນຂັນຫ້າ ຫຼືເອີ້ນວ່າເປັນຂັນສອງ ໝາຍຄວາມວ່າຮູບປະຂັນ ນາມມະຂັນກໍຕາມ ຫຼືວ່າຊິນາມມະຮູບກໍຕາມ ເອີ້ນຈັ່ງໃດກໍຕາມ ໂດຍສະພາບທີ່ເປັນຈິງແລ້ວນະ ລ້ວນຕັ້ງແຕ່ບໍ່ມີເປັນຂອງຂອງເຮົາດອກ ບໍ່ເປັນເຮົາ ບໍ່ເປັນຕົວຕົນຂອງເຮົາ. ເພາະອີ່ຫຍັງ? ເພາະວ່າມັນວ່າງເປົ່າ ບໍ່ເປັນຕົວຕົນ ເນື່ອງຈາກວ່າມັນບໍ່ເຫຼືອແລ້ວ ມັນດັບແລ້ວ ເກີດແລ້ວກໍດັບທຸກຂະນະ ວ່າງເປົ່າທຸກຂະນະ ປ່ຽນໄປຈາກເກົ່າທຸກຂະນະ ເພາະວ່າມັນເບິດແລ້ວເດ້ ມັນເກີດແລ້ວກໍດັບ ບໍ່ເຫຼືອຢູ່. ຄວາມເຂົ້າໃຈນີ້ເກີດຂຶ້ນນັ້ນແຫຼະ ກໍຫຼຸດພົ້ນຈາກຄວາມບໍ່ເຂົ້າໃຈ. ຄວາມເຂົ້າໃຈຖືກ ຄວາມເຫັນຖືກເກີດຂຶ້ນ ຄວາມເຂົ້າໃຈຜິດ ຄວາມເຫັນຜິດກໍເບິດໄປ ກໍຄືດັບເຫດແຫ່ງກິເລດທັງຫຼາຍ ດັບເຫດແຫ່ງຄວາມເກີດ ຄວາມແກ່ ຄວາມຕາຍນັ້ນແຫຼະ. ເຫດຄືຄວາມບໍ່ເຂົ້າໃຈ ຫຼືອະວິດຊາ ຫຼືໂມຫະນັ້ນ ກໍຍັງເປັນໄປຢູ່ ໄປເຮັດໃຫ້ເກີດ ແກ່ ແລ້ວກໍຕາຍ. ຄັນຮູ້ວ່າບໍ່ມີເຮົາ ແຕ່ລະຂະນະ ນາມມະຮູບ ເຂົາ ສັດ ບຸກຄົນ ຕົວຕົນໃດໆກໍບໍ່ມີ ເພາະວ່າບໍ່ເຫຼືອຢູ່ ເກີດແລ້ວກໍດັບ ເກີດແລ້ວກໍດັບ. ຄັນຮູ້ຈັ່ງຊີ້ນີ້ ກໍດັບຄວາມບໍ່ຮູ້ນັ້ນໃຫ້ໝົດໄປ ໝົດໄປ ໝົດໄປ ຈົນບໍ່ເຫຼືອເດ້. ອັນນີ້ແຫຼະ ການດັບຄວາມບໍ່ຮູ້ໄດ້ຕາມລຳດັບຂອງຄວາມຮູ້ທີ່ເກີດຂຶ້ນ ເພິ່ນວ່າປະຫານະ ຫຼືເອີ້ນວ່າວິມຸດ ຄືຫຼຸດພົ້ນຈາກຄວາມບໍ່ຮູ້ ຫຼຸດພົ້ນຈາກຄວາມເຂົ້າໃຈຜິດ ຄວາມເຫັນຜິດ ເພາະຄວາມເຂົ້າໃຈຖືກ ເຫັນຖືກເກີດຂຶ້ນ ຄວາມເຂົ້າໃຈຜິດ ຄວາມເຫັນຜິດກໍບໍ່ເຫຼືອ ຈົນດັບບໍ່ເຫຼືອເລີຍ ເພິ່ນກໍວິມຸດ ເພິ່ນວ່າວິມຸດ. ຕາມລຳດັບເດ້ ດັບໄດ້ຊົ່ວຂະນະ ຄວາມເຂົ້າໃຈເກີດຂຶ້ນ ຫຼືວ່າສະສົມຫຼາຍຂຶ້ນ ຫຼາຍຂຶ້ນ ຫຼາຍຂຶ້ນ ມີກຳລັງມາກຂຶ້ນ ກໍດັບໄດ້ດົນຂຶ້ນ ເພິ່ນວ່າວິກຄຳພະນະປະຫານະ ຫຼືວິກຄຳພະນະວິມຸດ ຫຼືດັບໄດ້ຢ່າງແຈ່ມແຈ້ງແດງແຈເລີຍ ບໍ່ມີຄວາມສົງໄສແລ້ວ ຮູ້ຊັດເຈນເລີຍວ່າ ກາຍນີ້ເປັນທຳມະ ບໍ່ແມ່ນເຮົາເດ້. ກາຍໃດກາຍໃດກໍເປັນທຳມະ ບໍ່ມີເຂົາ ບໍ່ມີສັດ ບຸກຄົນ ຕົວຕົນໃດໆທັງສິ້ນ ມີແຕ່ເປັນທຳມະຈັ່ງຊີ້ ຈັ່ງຊີ້ ແຕ່ລະຂະນະ ແຕ່ລະຂະນະກໍເປັນແນວນີ້. ອັນນີ້ເພິ່ນເອີ້ນວ່າເປັນສະມຸດເສທະວິມຸດ ຄືເປັນການຫຼຸດພົ້ນໄດ້ຢ່າງເດັດຂາດ ຕາມລຳດັບ ຕາມທີ່ຂ້ານ້ອຍເວົ້າໃຫ້ຟັງນະ ເປັນໂສດາປັດຕິມັກ ໂສດາປັດຕິຜົນ ສະກະທາຄາມິມັກ ສະກະທາຄາມິຜົນ ອະນາຄາມິມັກ ອະນາຄາມິຜົນ ອະລະຫັດຕະມັກ ອະລະຫັດຕະຜົນ ກໍເກີດຂຶ້ນຈາກປັນຍາ. ພໍປັນຍາເກີດຂຶ້ນປຸບ ກໍນຳໄປສູ່ຄວາມຫຼຸດພົ້ນ ຫຼືການລະກິເລດໄດ້ຕາມລຳດັບ ຕາມລຳດັບນັ້ນແຫຼະ. ສະນັ້ນ ຄຳສອນຂອງພຸດທະເຈົ້າໃນສ່ວນທີ່ເປັນກຸສົນທັງໝົດນັ້ນນະ ລວມລົງໃນປັນຍາເດ້ ໜຶ່ງດຽວເທົ່ານັ້ນ. ແລ້ວປັນຍານັ້ນ ເມື່ອເກີດຂຶ້ນແລ້ວ ກໍເປັນຄວາມຫຼຸດພົ້ນຈາກຄວາມບໍ່ຮູ້ເດ້ ຫຼຸດພົ້ນຈາກອະວິດຊາ ຫຼຸດພົ້ນຈາກກິເລດ. ປັນຍາໜຶ່ງດຽວກໍຈິງຢູ່ ວ່າເກີດຂຶ້ນແລ້ວກໍກາຍເປັນຄວາມຫຼຸດພົ້ນຈາກຄວາມບໍ່ຮູ້ ເພິ່ນເອີ້ນວ່າວິມຸດ. ຖ້າຊັ້ນກິດຂອງປັນຍາກໍຄືວ່າເຮັດໃຫ້ຫຼຸດພົ້ນ, ຫຼຸດພົ້ນຈາກອີ່ຫຍັງ? ຫຼຸດພົ້ນຈາກເຫດແຫ່ງທຸກ ຄືເຫດແຫ່ງຄວາມເກີດ, ຄວາມແກ່ ແລະ ຄວາມຕາຍ ຄືດັບອະວິຊຊານັ້ນໄດ້. ອັນປັນຍາຢູ່ໃສ? ກະຮູ້ຫຍັງ? ກະຮູ້ທີ່ກາຍຂອງເຮົານີ້ແຫຼະ, ທັງຮູບປະກາຍນາມະກາຍນີ້ແຫຼະ. ເຫັນກໍເປັນຮູບປະກາຍນາມະກາຍເກີດຂຶ້ນ ຄືຈິດ ເຈຕະສິກ ແລະ ຮູບ ເກີດຂຶ້ນແລ້ວກໍດັບ ບໍ່ມີເຮົາ. ໄດ້ຍິນເກີດຂຶ້ນແລ້ວກໍດັບ ບໍ່ມີເຮົາ ກໍຄືຈິດ ເຈຕະສິກ ຮູບ, ຮູບປະກາຍນາມະກາຍນີ້ແຫຼະ ຫຼືຂັນຫ້ານີ້ແຫຼະ ກໍມີຊື່ມາກມາຍກ່າຍກອງນີ້. ຈັ່ງໃດກໍຕາມ ກໍຄືເປັນນາມເປັນຮູບນັ້ນແຫຼະ ເກີດຂຶ້ນແລ້ວກໍດັບ. ຄັນດັບແລ້ວ ນາມະຮູບນັ້ນກໍບໍ່ເຫຼືອຢູ່ ບໍ່ມີແລ້ວ. ໄດ້ຍິນ ໄດ້ກິ່ນ ຮູ້ລົດທາງລີ້ນກໍຕາມ ຮູ້ສຳຜັດທາງກາຍກໍຕາມ ຫຼືນຶກຄິດເລື່ອງລາວທາງໃຈກໍຕາມ ກໍເກີດຂຶ້ນແລ້ວກໍດັບເບິດມື້ເບິດເວັນນີ້ແຫຼະ. ປັນຍານີ້ເພິ່ນເອີ້ນວ່າຮູ້ທົ່ວ, ຮູ້ທົ່ວ. ປັນຍາແປວ່າຮູ້ທົ່ວ, ວິຊາແປວ່າຮູ້ແຈ້ງແທງຕະຫຼອດ. ແລ້ວກະຍານະ, ຍານະແປວ່າເພິ່ນຍັງຮູ້, ຍັງຮູ້ທັງຮູບທັງນາມທີ່ເກີດຂຶ້ນແຕ່ລະຂະນະນີ້ແຫຼະ. ຮູ້ວ່າເປັນພຽງສັກແຕ່ວ່າ ບໍ່ມີເຮົາເຂົາສັດບຸກຄົນ, ເປັນສະພາບທີ່ວ່າງເປົ່າ. ຍານະກໍຕາມ, ວິຊາກໍຕາມ, ປັນຍາກໍຕາມ, ກໍຄືສະພາບຮູ້, ສະພາບທຳຕາມຄວາມເປັນຈິງນັ້ນແຫຼະ. ທັງຫຼາຍທັງປວງທີ່ເອີ້ນຊື່ຫຼາຍຈັ່ງໃດກໍຕາມ, ກໍລວມລົງໃນສະພາບຮູ້ ຫຼືວ່າປັນຍາເຈຕະສິກນັ້ນແຫຼະເກີດຂຶ້ນ. ກໍຮູ້ໃນໂຕເຮົານີ້ແຫຼະ ວ່າບໍ່ແມ່ນໂຕເຮົາ, ເປັນທຳມະ, ບໍ່ແມ່ນຂອງຂອງເຮົາ, ບໍ່ເປັນເຮົາ. ກໍຮູ້ທີ່ໂຕຂອງເຮົານີ້ແຫຼະ ທີ່ເຮົາເຄີຍຮູ້ວ່າເປັນຂອງເຮົານີ້ ວ່າເປັນທຳມະ, ບໍ່ແມ່ນຂອງເຮົາ. ທີ່ເຄີຍຮູ້ວ່າເປັນເຮົານີ້ແຫຼະ ເປັນທຳມະ, ບໍ່ແມ່ນເປັນເຮົາ. ທີ່ຮູ້ໃນໂຕຕົນຂອງເຮົານີ້ແຫຼະ ທີ່ເຄີຍຮູ້ວ່າເປັນໂຕຕົນຂອງເຮົາ, ຍຶດໝັ້ນຖືໝັ້ນນີ້ແຫຼະ ວ່າເປັນຂອງເຮົານີ້ແຫຼະ, ເປັນໂຕຕົນຂອງເຮົານີ້ແຫຼະ. ແຕ່ຄວາມເປັນຈິງຄືເປັນທຳມະ, ບໍ່ແມ່ນໂຕຕົນຂອງເຮົາ. ອັນນີ້ກໍຕາມລຳດັບ, ຕາມລຳດັບຈັ່ງຊີ້ແຫຼະ. ຊິເອີ້ນປັນຍາ, ຊິເອີ້ນວ່າສຳມາທິດຖິ, ຊິເອີ້ນວ່າມັກ, ຊິເອີ້ນວ່າຄວາມເຂົ້າໃຈ, ກໍອັນດຽວນັ້ນແຫຼະນະ, ແຕ່ວ່າເປັນຊື່ຊື່ໆ. ອັນນີ້ຂ້ານ້ອຍກໍເວົ້າໃຫ້ຟັງເພີ່ມເຕີມຈາກທ່ານພົງ. ມີຫຍັງຊິຊັກຖາມເພີ່ມເຕີມຕໍ່ອີກກໍເຊີນ. ໂດຍ ຂໍກາບຂອບໃຈອາຈານເນາະ, ໂດຍໃນຄວາມເມດຕາຂອງອາຈານເປັນຢ່າງຍິ່ງ, ຊັດເຈນ ແຈ່ມແຈ້ງ ແລະກະຂະຫຍາຍຄວາມໄດ້ຢ່າງລະອຽດຫຼາຍອາຈານ, ກໍເປັນສິ່ງທີ່ປະເສີດເນາະ. ເກີດມາຄັ້ງໜຶ່ງໄດ້ຊື່ວ່າເປັນຄົນທີ່ຖືສາສະໜາພຸດ ແລະກະໄດ້ຍັງມີໂອກາດໄດ້ມາເຂົ້າໃຈພະທຳທີ່ພະສຳມາສຳພຸດທະເຈົ້າເພິ່ນໄດ້ຕັດສະຮູ້ເນາະ, ໂດຍສະເພາະໂຕປັນຍານີ້ກະເປັນສິ່ງທີ່ນຳເອົາຄວາມເປັນອັດຕາຕົວຕົນ, ເຂົ້າໃຈວ່າເປັນເຮົາເປັນເຂົາ, ລົດລະ ລົດລະ ເປັນເຄື່ອງກຳຈັດກິເລດເນາະ. ກໍບໍ່ຮູ້ວ່າເກີດມາອີກຈັກກີ່ຊາດຈະໄດ້ມາໄດ້ຍິນ ໄດ້ມາພົບ ໄດ້ມາພໍ້ ໄດ້ມາເຂົ້າໃຈຈັ່ງຊີ້. ກໍຂໍອະນຸໂມທະນານຳທ່ານອາຈານ ແລະ ທຸກໆຄົນທີ່ໄດ້ສາທະຍາຍເຜີຍແຜ່ພະທຳໃຫ້ແຈ່ມແຈ້ງ ແລະ ຊັດເຈນເນາະ ເພື່ອເປັນໄປໃນການພົ້ນຈາກສັງສາລະວັດ ວັດຕະສົງສານເນາະ. ໂດຍສຳລັບໂຕຂ້ານ້ອຍເອງກໍຖືວ່າຊັດເຈນແຈ່ມແຈ້ງ. ກາບຂອບໃຈອາຈານຫຼາຍໆ. ເອື້ອຍເຊັງມີປະເດັນໃດເພີ່ມເຕີມບໍ່ເອື້ອຍ? ຮຽນເຊີນເລີຍເດີ. ໂດຍ ຂອບໃຈນ້ອງພົງຫຼາຍໆ, ຂອບໃຈທ່ານອາຈານຫຼາຍໆ ທີ່ໄດ້ຍິນຄຳວ່າປັນຍາ ຄວາມເຂົ້າໃຈຖືກເພີ່ມ, ເຊິ່ງທີ່ຜ່ານມາເຮົາກໍເຄີຍໄດ້ຍິນ, ມື້ນີ້ໄດ້ຍິນຫຼາຍເພີ່ມຂຶ້ນ. ປັນຍາມີຫຼາຍລະດັບ, ຫຼາຍຂັ້ນຕອນ, ຫຼາຍລະດັບເນາະ, ຄືຈາກການຟັງ ແລ້ວກະພິຈາລະນາ ແລ້ວກະມີຄວາມເຂົ້າໃຈຖືກ, ຄືປັນຍາຄືຄວາມເຂົ້າໃຈຖືກ ຈະມີການເພີ່ມຂຶ້ນ ເພີ່ມຂຶ້ນ, ເຊິ່ງວ່າມັນເປັນສິ່ງທີ່ປະເສີດເນາະ. ແລະ ຂ້ານ້ອຍມີຄຳຖາມ, ຄຳຖາມຄື ການເຮັດບຸນເນາະ, ການເຮັດບຸນ, ການໃຫ້ທານ, ການເຮັດບຸນ ສິ່ງທີ່ເປັນກຸສົນ ຫຼືວ່າການໃຫ້ທານທີ່ວ່າເປັນກຸສົນທີ່ ການໃຫ້ທານທີ່ປະກອບດ້ວຍປັນຍາຫັ້ນແມ່ນການໃຫ້ທານທີ່ວ່າບໍ່ມີຄວາມເປັນເຮົາ, ແຕ່ການໃຫ້ທານທີ່ຍັງມີເປັນເຮົາຢູ່ ເປັນການກະທານທີ່ເປັນກຸສົນ ແຕ່ວ່າຍັງບໍ່ປະກອບດ້ວຍຄວາມເຂົ້າໃຈຖືກ. ກໍຄືເຂົ້າໃຈຕົງນີ້ຢູ່ໜ້ອຍໜຶ່ງ ແຕ່ຍັງມີຕົວນີ້ນະທ່ານອາຈານ, ຄືການໃຫ້ທານ ເຮົາເຮັດການທານນີ້ມັນເຮັດຄວາມດີ ມັນເຮັດກຸສົນ, ແຕ່ເຮັດທຸກສິ່ງທຸກຄົນເຮັດກໍແມ່ນເພື່ອໃຈນີ້ ກາຍນີ້ ຈິດນີ້. ແລ້ວບັດນີ້ເຮົາໄປທານ ມີກໍລະນີທີ່ວ່າ ພະເນາະ ພະຢູ່ວັດບາງອົງ ບໍ່ໄດ້ເວົ້າລວມ, ເຊິ່ງພະສ່ວນຫຼາຍກໍມີແຕ່ພະດີໆ ທີ່ວ່າໜ້າເຄົາລົບ ໜ້າສັດທານະ, ແຕ່ວ່າມີພະຈຳນວນໜຶ່ງໜ້ອຍດອກ ລະມີເພິ່ນທີ່ເຮັດ ເພິ່ນເຮັດບໍ່ຖືກນະ. ເຊິ່ງມີ ໃນເມື່ອເຮົາໄປເຮັດຢູ່ວັດນັ້ນ ເຮັດບຸນ ເຮັດເພື່ອຈິດນີ້ກາຍນີ້ ລະພະລະເຮັດຜິດ ເຮັດບໍ່ຖືກນະ ຜິດພະທຳວິໄນ ເຮັດໃຫ້ຜູ້ທຳບຸນທັງຫຼາຍ ສ່ວນໜຶ່ງຫັ້ນນະ ບໍ່ຢາກເຮັດຕໍ່ ເພາະວ່າເຫັນວ່າພະນັ້ນເຮັດບໍ່ຖືກ ແລ້ວບໍ່ຢາກເຮັດຕໍ່. ແຕ່ ຫຼືວ່າເພິ່ນລືມໄປບໍ່ວ່າການເຮັດນັ້ນແມ່ນເພື່ອຕົວເອງ ຈິດນີ້ກາຍນີ້ ບໍ່ໄດ້ແມ່ນເພື່ອພະ ເພາະວ່າພະເຮັດບໍ່ຖືກແລ້ວ ເລີຍເລີກລົ້ມການທີ່ວ່າຈະເຮັດບຸນສິ່ງນັ້ນຕໍ່ນະ. ແຕ່ວ່າກໍມີກຸ່ມໜຶ່ງທີ່ວ່າເຂົ້າໃຈວ່າການເຮັດບຸນຄືເຮັດບຸນ ເຖິງວ່າພະຊິບໍ່ດີ ເຮົາກໍເຮັດເພື່ອວ່າໂຕເຮົາເຮັດບຸນ ແລ້ວໂຕນີ້ມັນຈະເປັນການວ່າເຮັດດ້ວຍຄວາມຫຼົງຜິດບໍ່ ຫຼືວ່າຈະໃຊ້ຄຳວ່າ ຄຳບໍ່ມ່ວນ ຂໍອະນຸຍາດ ຄຳນີ້ນະມັນເປັນຄຳບໍ່ມ່ວນ ແຕ່ວ່າຂໍອະນຸຍາດເວົ້າ ຄືວ່າເຮັດບຸນດ້ວຍຄວາມໂງ່ບໍ່ ຈັ່ງຊີ້ ຢາກໄດ້ບຸນຈົນໂງ່ວ່າ ເອີ ບໍ່ຖືກກໍຢ່າ ກໍເຮັດຈັ່ງຊີ້ຫັ້ນບໍ. ເພິ່ນ ກັນຕອນນັ້ນເຮົາບໍ່ຮູ້ວ່າເພິ່ນບໍ່ໄດ້ເຮັດຜິດ ເຮົາລະເຮັດ ຮູ້ວ່າເພິ່ນເຮັດຜິດ ກໍຍັງໄປເຮັດບຸນຢູ່ຈັ່ງຊີ້. ມັນຈະປະກອບດ້ວຍຄວາມ ຄືໃຊ້ພາສາທົ່ວໄປເນາະ ຄຳທີ່ບໍ່ສຸພາບນະ ຂໍອະນຸຍາດໃຊ້ວ່າ ຄຳວ່າເຮັດບຸນກັບຍັງປະກອບດ້ວຍວ່າໂງ່ຫັ້ນນະ ແລ້ວກໍເຮັດຫັ້ນນະ ຫຼືວ່າຈະຢຸດທີ່ຈະບໍ່ເຮັດ. ຄັນມາປຽບທຽບເບິ່ງວ່າ ຖ້າເຮົາບໍ່ເຮັດ ເຮົາກໍບໍ່ໄດ້ກຸສົນ ເຊິ່ງກັນ ຫຼືວ່າຊິປ່ວຍໄປຫາເຮັດທາງອື່ນບໍ ການຫາເຮັດບຸນມີຫຼາຍທາງບໍລະ ຫຼືວ່າມັນເປັນຈັ່ງໃດ? ຢາກໃຫ້ອາຈານອະທິບາຍຈຸດນີ້ໃຫ້ຂ້ານ້ອຍແດ່ຫັ້ນນະ ເພາະວ່າຂ້ານ້ອຍຢາກໄດ້ຄວາມກະຈ່າງຕົງນີ້ ເພາະຂ້ານ້ອຍກໍພໍມີຄວາມເລືອນລາງຢູ່ວ່າ ການເຮັດບຸນມັນເປັນຢູ່ທີ່ເຈດຕະນາວ່າເຮົາຊິເຮັດແນວໃດ ແລ້ວກໍມີສະຕິ ມີສະຕິໃນການເຮັດບຸນ. ເຊິ່ງຄຳວ່າສະຕິ ຂ້ານ້ອຍກໍຍັງບໍ່ໄດ້ເຂົ້າໃຈວ່າ ສະຕິນີ້ມັນແມ່ນ ຂ້ານ້ອຍເຂົ້າໃຈວ່າສະຕິນີ້ມັນເກີດແຕ່ກັບຈິດທີ່ເປັນກຸສົນຫັ້ນນະ ແຕ່ວ່າກໍຍັງບໍ່ຮູ້ວ່າມັນຍັງມີວິຊາສະຕິບໍ່ ຫຼືວ່າສຳມາສະຕິບໍ່ ມັນມີຈັ່ງຊີ້ບໍ່ນະ. ເຊິ່ງເປັນສອງຄຳຖາມທ່ານອາຈານ. ຂ້ານ້ອຍຫັ້ນມີສອງຄຳຖາມ ໜຶ່ງວ່າເຮັດບຸນນະ ເຮັດຈັ່ງໃດຈຶ່ງຈະວ່າເຮັດເພື່ອເຮົາ ແຕ່ວ່າສິ່ງສະຖານທີ່ເຮັດຫັ້ນນະ ເຖິງວ່າມັນບໍ່ເປັນຕາເຮັດ ເຮົາກໍຍັງເຮັດຢູ່ ຫຼືວ່າເຮົາຊິເລີກເຮັດຈາກຕົວນັ້ນ ຫຼືວ່າເຮັດດ້ວຍມີສະຕິ. ສະຕິນີ້ແມ່ນເປັນ ແມ່ນຫຍັງ? ແມ່ນສະຕິຫັ້ນນະ. ແຕ່ຂ້ານ້ອຍເຂົ້າໃຈວ່າສະຕິນີ້ແມ່ນເກີດຂຶ້ນກັບຕາຈິດທີ່ເປັນກຸສົນ. ຂ້ານ້ອຍຂໍຄວາມກະຈ່າງແຈ້ງບໍ່ ໂຕນີ້ໃຫ້ທ່ານອາຈານອະທິບາຍໃຫ້ແດ່ ເພາະຜູ້ອື່ນກໍຄືຈະມີບາງຄົນອາດຈະເຂົ້າໃຈແບບຂ້ານ້ອຍຢູ່ຫັ້ນນະ ຜູ້ອື່ນກໍຈະໄດ້ຍິນໄດ້ຟັງນຳຈັ່ງຊີ້ນະເຈົ້າ. ຂໍເຊີນທ່ານອາຈານຊ່ອຍເລີຍເຈົ້າ. ຂອບໃຈທ່ານນາງທອງເສັງ ທີ່ຕັ້ງປະເດັນຄຳຖາມກ່ຽວກັບທານ ແລ້ວກໍກັບກ່ຽວກັບສະຕິ. ທານນັ້ນນະ ຂະນະທີ່ຈິດເຮົາເກີດຂຶ້ນທີ່ໃຫ້ທານ ເອົາສະເພາະຕອນທີ່ໃຫ້ເດ້ ໃນຂະນະທີ່ເຮົາເຮັດນະ ຂະນະທີ່ເຮົາໃຫ້ທານນະ ອັນນັ້ນນີ້ເປັນສະພາບຈິດທີ່ເປັນຄວາມບໍ່ຕິດຂ້ອງເດ້ ເອີ້ນວ່າອະໂທສະເຈຕະສິກທີ່ເກີດຂຶ້ນກັບຈິດ ອະໂລພະເຈຕະສິກທີ່ເກີດຂຶ້ນກັບຈິດ ບໍ່ຕິດຂ້ອງ ຈັ່ງໃຫ້ໄດ້. ອັນນັ້ນຂະນະຈິດດຽວເດ້ ຂະນະຈິດທີ່ເຮົາກຳລັງທີ່ໃຫ້ ຂະນະຈິດເຮົາກຳລັງໃຫ້ນະ ອັນນີ້ຖືວ່າເປັນກຸສົນ ກະສະສົມໃນຈິດຂອງເຮົາໃນຂະນະນັ້ນ ກໍເກີດຂຶ້ນແລ້ວ. ອັນຈິດທີ່ເປັນອະໂລພະເຈຕະສິກເກີດຂຶ້ນນີ້ ເປັນຈິດທີ່ເປັນກຸສົນ. ຄຳວ່າກຸສົນນີ້ແປວ່າສະຫຼາດ ສະຫຼາດກໍໝາຍຄວາມວ່າເປັນການຖືເອົາຊັບອັນເປັນສາລະຈາກຊັບທີ່ບໍ່ເປັນສາລະ ເປັນການຖືເອົາຊັບອັນເປັນເຫດໃຫ້ນຳຕິດໂຕໄປໄດ້ ໃນທີ່ທຸກຫົນທຸກແຫ່ງ ໃນທີ່ທຸກຖານ ໃນການທຸກເມື່ອ. ອັນນີ້ນີ້ເປັນຄວາມສະຫຼາດ ເອີ້ນວ່າກຸສົນ ຫຼືເອີ້ນວ່າບຸນ. ບຸນແປວ່າເປັນສະພາບທີ່ຊຳລະລ້າງ ຊຳລະລ້າງຄວາມຕະໜີຖີ່ໜຽວ ຫຼືຊຳລະລ້າງອັນຄວາມເສົ້າໝອງ ຄືກິເລດນັ້ນແຫຼະ ເອີ້ນວ່າບຸນ. ມັນເກີດຂຶ້ນ ໃນຂະນະທີ່ມັນເກີດຂຶ້ນນັ້ນນະ ມັນເປັນເຈຕະສິກທີ່ດີ ທີ່ດີງາມ ເອີ້ນວ່າໂສພະນະເຈຕະສິກ. ມັນເກີດຂຶ້ນແລ້ວນີ້ ມັນຊິມີເຈຕະສິກອັນດີງາມ ເປັນກຸສົນນັ້ນອີກ 18 ປະເພດດ້ວຍກັນ ຮ່ວມກັບອັນອະໂລພະເຈຕະສິກນີ້ ເປັນ 19 ປະເພດ. ກໍມີອັນສັດທາເຈຕະສິກ ສະຕິເຈຕະສິກ ທີ່ທ່ານຖາມນີ້ ສະຕິເຈຕະສິກເກີດກັບກຸສົນເດ້ ເຂົາບໍ່ເກີດກັບອະກຸສົນເດ້ ສະຕິເຈຕະສິກ. ອະໂລພະເຈຕະສິກ ຄວາມບໍ່ຕິດຂ້ອງ ອະໂທສະເຈຕະສິກ ຄືຄວາມບໍ່ໂກດ ຫິລິເຈຕະສິກ ໂອດຕັບປະເຈຕະສິກ ກໍເກີດພ້ອມ ຕັດຕະລະມັດຊັດຕະຕາເຈຕະສິກ ຫຼືວ່າອຸເບກຂາເຈຕະສິກຫັ້ນນະ ກໍຊິເກີດຂຶ້ນ ມີໃຈບໍ່ເອນບໍ່ອຽງ ແລ້ວກໍຈິດກໍສະຫງົບ ເຈຕະສິກທີ່ເກີດນຳກັນກໍສະຫງົບ ແລ້ວກໍເປັນຈິດທີ່ເບົາ ຈິດທີ່ນຸ້ມນວນ ຄວນແກ່ການງານຂອງກຸສົນ ກໍເປັນເຈຕະສິກທີ່ເພິ່ນເອີ້ນວ່າ ລະຫຸຕາ ມຸທຸຕາ ກະມັນຍະຕາເຈຕະສິກ ແລ້ວກໍເປັນຈິດທີ່ຄ່ອງແຄ້ວ ຄ່ອງແຄ້ວໝາຍຄວາມວ່າບໍ່ຕິດບໍ່ຂ້ອງ ເພາະວ່າເປັນໄປໃນສ່ວນເປັນກຸສົນເດ້ ເບີກບານສະບາຍ ແລ້ວກໍເປັນສະພາບທີ່ເຈຕະສິກທີ່ເກີດຂຶ້ນ ເປັນສະພາບເຮັດໃຫ້ຈິດ ແລະ ເຈຕະສິກທີ່ເກີດຂຶ້ນຮ່ວມກັນນີ້ ຊື່ຕົງ ຕໍ່ຄວາມເປັນອັນກຸສົນຕໍ່ບຸນ. ອັນທີ່ຂ້ານ້ອຍເວົ້າໃຫ້ຟັງນີ້ ກໍໝາຍຄວາມວ່າຂະນະທີ່ເຮົາໃຫ້ທານນັ້ນ ອະໂລພະເຈຕະສິກເກີດຂຶ້ນ ກໍມີເຈຕະສິກທີ່ດີງາມເກີດຮ່ວມກັນ, ສະຕິເຈຕະສິກກໍເກີດຂຶ້ນ. ສະຕິເຈຕະສິກນີ້ເຂົາຊິບໍ່ເກີດກັບອັນອະກຸສົນ. ອັນສ່ວນທີ່ທ່ານຖາມອັນວ່າ ອັນມີມິດສາສະຕິບໍ່? ມີມິດສາສະຕິ ໝາຍຄວາມລະລຶກຜິດ, ກໍມີສຳມາສະຕິຄູ່ກັນຄືກັນ. ສຳມາສະຕິນີ້ກໍເປັນການລະລຶກເປັນໄປໃນສ່ວນກຸສົນ ຄືລະລຶກອີ່ຫຍັງ? ລະລຶກໃນອັນຮູບໃນນາມທີ່ປາກົດແຕ່ລະຂະນະ ທີ່ວ່າເປັນທາງຕາ ທາງຫູ ທາງຈະມູກ ທາງລີ້ນ ທາງກາຍ ທາງໃຈເຮົານີ້ ກໍນາມະຮູບນັ້ນແຫຼະ. ເພິ່ນກໍແຍກຮູບອອກໄປ ກໍຄືເປັນອັນຮູບທີ່ປາກົດທາງຕາ ແລ້ວກໍຮູບເປັນທີ່ເກີດຂອງຈິດ ເພິ່ນເອີ້ນວ່າອັນວັດຖຸ ກໍເປັນຮູບຄືກັນ. ກຸ່ມຂອງຮູບ 10 ຮູບ ເພິ່ນເອີ້ນວ່າກະລາປະ ຫຼືວ່າເປັນອັນການຮ່ວມຂອງຮູບ. ກຸ່ມນີ້ມີຢູ່ 10 ຮູບ ມີດິນ ມີນ້ຳ ມີໄຟ ມີລົມ ມີສີ ມີກິ່ນ ມີລົດ ມີໂອຊາ ແລ້ວກະຈັກຂຸປະສາທະຮູບ ຊີວິດຕະຮູບ ກໍເປັນ 10. ອັນນີ້ກໍເປັນຮູບທີ່ເກີດຂຶ້ນ ແລ້ວກໍຮູບທີ່ເປັນອາລົມ ທີ່ເປັນສີ ຫຼືວ່າເປັນຮູບທີ່ປາກົດທາງຕາ ກໍຊິມີອັນຈັກຂຸ ຂະນະອັນຮູບທີ່ເປັນທີ່ເກີດຂອງຈິດນີ້ ຄືກຸ່ມຂອງອັນຮູບຈັກຂຸ 10 ຮູບນີ້ ຮູບຈັກຂຸປະສາທະຮູບ 10 ຮູບ ບໍ່ທັນດັບ. ຕອນນັ້ນກໍຊິມີອັນຈິດຮູ້ ຮຽກວ່າຈິດເຫັນ ຫຼືຈັກຂຸວິນຍານເກີດຂຶ້ນ ກໍຊິມີເຈຕະສິກເກີດນຳ ມີຜັດສະເຈຕະສິກເກີດ ກະທົບອາລົມທາງນອກ ກໍຄືອັນຮູບ ກໍມາກະທົບກັບປະສາທະຮູບ ຈັກຂຸປະສາທະຮູບ. ຜັດສະນີ້ກໍມີເຈຕະສິກເກີດນຳອີກຫົກອັນ ມີສັນຍາເຈຕະສິກ ເວທະນາເຈຕະສິກ ເຈຕະນາເຈຕະສິກ ເອກະຄະຕາເຈຕະສິກ ມະນະສິກາລະເຈຕະສິກ ແລະ ຊີວິຕິນທະລິຍະເຈຕະສິກ ມີເຈັດຮູບ ເຈັດເຈຕະສິກນຳກັນເກີດຂຶ້ນ ຮູ້ທັງນາມທັງຮູບນີ້ເກີດຂຶ້ນ ແລ້ວກໍດັບ. ອັນນາມທີ່ເວົ້າເມື່ອກີ້ນີ້ ຄັນແຍກອອກໄປເປັນສາມ ກໍມີເວທະນາ ແລ້ວກໍມີຈິດ ກໍຄືສະພາບຮູ້ ສະພາບຮູ້ຄືຈັກຂຸວິນຍານ ຫຼືວ່າທາງຫູກໍໂສຕະວິນຍານ ທາງດັງ ຫຼືທາງຈະມູກກໍເປັນຄານະວິນຍານ ທາງລີ້ນກໍຊິວຫາວິນຍານ ທາງກາຍກໍເປັນກາຍະວິນຍານ ທາງໃຈກໍເປັນມະໂນວິນຍານ. ສ່ວນທຳກໍຊິເປັນຈິດ ຊິເປັນອັນ ໃນສ່ວນທີ່ເປັນອັນເຈຕະສິກອື່ນ ທີ່ເປັນສັງຂານ ທີ່ປຸງແຕ່ງຈິດໃຫ້ເປັນກຸສົນ ເປັນອະກຸສົນ ທີ່ເປັນໂລພະເຈຕະສິກ ຫຼືໂທສະເຈຕະສິກ ຫຼືໂມຫະເຈຕະສິກທີ່ເກີດຂຶ້ນ. ໃນສ່ວນນີ້ເພິ່ນແຍກອອກໄປແລ້ວວ່າເປັນກາຍ ເປັນເວທະນາ ເປັນຈິດ ເປັນທຳ ຮວມເຂົ້າກັນເປັນສອງ ຄືນາມກັບຮູບ. ການລະລຶກທີ່ເປັນໄປທາງຕາ ທາງຫູ ທາງຈະມູກ ທາງລີ້ນ ທາງກາຍ ທາງໃຈ ວ່າເປັນພຽງນາມ ພຽງຮູບເກີດຂຶ້ນແລ້ວກໍດັບ. ອັນນີ້ເປັນໄປໃນສ່ວນທີ່ກຸສົນເດ້ ເປັນໄປໃນສ່ວນທີ່ເປັນກຸສົນ ເພິ່ນວ່າເປັນສຳມາສະຕິ ເກີດຂຶ້ນນີ້ ເລີ່ມຂຶ້ນຈາກຄວາມເຫັນຖືກເດ້ ທີ່ເປັນທິດຖິ ເປັນຄວາມເຫັນທີ່ເປັນສຳມາທິດຖິ ຫຼືເອີ້ນປັນຍາເຈຕະສິກຫັ້ນແຫຼະ. ຄັນເກີດຂຶ້ນຕາມລຳດັບນີ້ ເພິ່ນເອີ້ນວ່າເປັນການຖືເອົາຖືກຕ້ອງ ກໍໝາຍຄວາມວ່າຈິດນະເປັນໄປໃນແນວທາງທີ່ຖືກຕ້ອງ ຖືກຕ້ອງກໍຄືວ່າຖືກຕ້ອງໃນການທີ່ດັບທຸກ ຄືດັບທຸກຂະສະມຸໄທ ເຫດແຫ່ງທຸກ ຫຼືໂມຫະນັ້ນນະໃຫ້ໝົດໄປ. ເພິ່ນກໍເອີ້ນວ່າອັນສຳມັດຕະ ແປວ່າຖືເອົາຖືກ ເພິ່ນກໍໄລ່ລົງມາແຕ່ເທິງໆ ເພິ່ນເລີ່ມຈາກ ສຳມາທິດຖິ ສຳມາສັງກັບປະ ສຳມາວາຈາ ກຳມັນຕະ ອາຊີວະ ວາຍາມະ ສຳມາສະຕິ ແລ້ວກໍສຳມາສະມາທິ ອັນນີ້ເປັນສຳມາໄດ້ຖືກຕ້ອງໝົດ. ຕໍ່ມາກໍເປັນສຳມາຍານະ ຄືວ່າຮູ້ຖືກຕ້ອງ ແລ້ວກໍສຳມາວິມຸດ ຄືຫຼຸດພົ້ນຢ່າງຖືກຕ້ອງ ຄືດັບກິເລດໄດ້ອີ່ຫຼີ. ສ່ວນອີກສາຍໜຶ່ງກໍເປັນສາຍຜິດເດ້ບາດນີ້ ສາຍຜິດກໍມິດສາທິດຖິ ກໍຄືທິດຖິເຈຕະສິກນັ້ນ ບໍ່ແມ່ນປັນຍາເຈຕະສິກເດ້. ສຳມາທິດຖິເປັນປັນຍາເຈຕະສິກ ອັນນີ້ອັນມິດສາທິດຖິນີ້ກາຍມາເປັນທິດຖິເຈຕະສິກ ມີຄວາມເຫັນຜິດວ່າກາຍນີ້ເປັນຕົວຕົນຂອງເຮົາ ເປັນເຮົາ ເປັນຕົວຕົນຂອງເຮົາ ເປັນສິ່ງທີ່ທ່ຽງ ເປັນສຸກ ເປັນອັດຕາຕົວຕົນ ກາຍນີ້ກໍເປັນເຮົາແຫຼະ ຍຶດໝັ້ນຖືໝັ້ນວ່າເປັນເຮົານີ້ແຫຼະ ເປັນ ເນຍ ກາຍນັ້ນກໍເປັນຂອງຜູ້ນັ້ນຜູ້ນີ້ ອັນນີ້ເພິ່ນເອີ້ນວ່າມິດສາທິດຖິ. ຄັນມິດສາທິດຖິເລີ່ມຕົ້ນແລ້ວ ກໍເປັນມິດສາສັງກັບປະເດ້ ກໍດຳລິດ້ວຍຄວາມເປັນເຮົາ ເປັນເຂົາ ເປັນສິ່ງນັ້ນສິ່ງນີ້ ເປັນໄປໃນການຢາກໄດ້ຕ້ອງການ ຄືວ່າດຳລິຄືຕຶກໄປ ຄັນບໍ່ໄດ້ກໍໂມໂຫໂທໂສແລ້ວ ການພະຍາບາດ ຫຼືວ່າຊັ້ນກະບຽດບຽນເຂົາ ອັນນີ້ກໍເປັນອັນມິດສາສັງກັບປະ ກໍມິດສາວາຈາ ຂີ້ຕົວະ ຍຸຍົງໃຫ້ຄົນແຕກກັນ ຫຼືວ່າເວົ້າຄຳຫຍາບ ຫຼືວ່າເວົ້າຄຳເຫຼວໄຫຼໄຮ້ສາລະ. ມິດສາກຳມັນຕະ ກໍກະທຳທາງກາຍສະແດງອອກນີ້ໃນທາງທີ່ຜິດ ໃນການຂ້າສັດ ລັກຊັບ ປະພຶດຜິດໃນກາມ. ມິດສາອາຊີວະ ກໍປະກອບອາຊີບທີ່ເປັນໄປຕາມອັນມິດສາທິດ ມິດສາອັນວາຈາກັບມິດສາສັງກັບປະນັ້ນແຫຼະ ຄືເປັນໄປໃນທາງອັນທຸດຈະລິດ ໃນທາງບໍ່ຖືກຕ້ອງທຳນອງຄອງທຳ ບໍ່ຖືກຕ້ອງຕາມກົດໝາຍສິນທຳນີ້ແຫຼະ ກໍເປັນມິດສາເດ້ ມິດສາອາຊີວະ. ກໍມິດສາວາຍາມະ ຄວາມພຽນ ຄວາມພຽນຜິດ ເປັນໄປໃນສ່ວນຂອງອະກຸສົນ ເພີ່ມອະກຸສົນ. ສ່ວນມິດສາສະຕິນີ້ ລະລຶກເປັນໄປກັບອັນຄວາມເຫັນຜິດເດ້ ແຕ່ວ່າບໍ່ແມ່ນເຈຕະສິກ ມັນເປັນສະພາບອະກຸສົນ. ອະກຸສົນໃນສ່ວນໃດ? ກໍໃນສ່ວນທີ່ເປັນອັນມິດສາທິດຖິນັ້ນແຫຼະ ຄືເຫັນຜິດນັ້ນແຫຼະ ຄືທິດຖິເຈຕະສິກນັ້ນແຫຼະ ເຫັນຜິດວ່າກາຍນີ້ເປັນເຮົາ ກາຍນີ້ເປັນຕົວຕົນຂອງເຮົາ ກາຍນັ້ນກໍເປັນຂອງຜູ້ນັ້ນ ເປັນຜູ້ນີ້ ເປັນຕົວຕົນຂອງຜູ້ນັ້ນຜູ້ນີ້ ອັນນັ້ນເຫັນຜິດ. ຖ້າຊັ້ນ ອັນມິດສາສະຕິອັນທີ່ທ່ານນາງທົງເສັງຖາມນີ້ ບໍ່ແມ່ນສະພາບເຈຕະສິກທີ່ຕົງກັນ ມັນເປັນສິ່ງທີ່ຕົງກັນຂ້າມກັບອັນສຳມາສະຕິ ເພາະສຳມາສະຕິນະເປັນໄປໃນສ່ວນທີ່ເປັນເຈຕະສິກທີ່ດີງາມທີ່ເກີດກັບຈິດເດ້. ສ່ວນມິດສາສະຕິກໍເປັນໄປໃນສ່ວນທີ່ບໍ່ດີງາມ ເກີດຂຶ້ນກັບຈິດຄືກັນ ແຕ່ວ່າເກີດຂຶ້ນກັບເຈຕະສິກອັນໜຶ່ງທີ່ເກີດຂຶ້ນກັບຈິດນີ້ ຄືອັນມິດສາທິດຖິ ຫຼື ທິດຖິເຈຕະສິກ. ທິດຖິເຈຕະສິກນີ້ ຄັນເກີດຂຶ້ນແລ້ວກໍຊິເຫັນເປັນໄປໃນໂຕຕົນຂອງເຮົາ ເປັນໂຕຕົນຂອງເຮົາ ເປັນເຮົາ ເປັນຜູ້ນັ້ນ ເປັນຜູ້ນີ້ ເປັນສັດ ເປັນບຸກຄົນ. ມັນຊິເກີດກັບກຸ່ມຂອງຄວາມຕິດຂ້ອງຕ້ອງການຢາກໄດ້ເດ້ ດ້ວຍຄວາມເປັນເຮົາ. ເວົ້າງ່າຍໆວ່າ ອັນມິດສາສະຕິນີ້ ມັນຊິເກີດກັບພວກໂລພະ ຄືຄວາມຕິດຂ້ອງ ແລະ ປະກອບໄປດ້ວຍຄວາມເຫັນຜິດ. ເວົ້າງ່າຍໆກໍຄືວ່າ ມິດສາສະຕິນີ້ລະລຶກເປັນໄປໃນຄວາມເປັນໂຕຕົນຂອງເຮົາ ຊຶ່ງເປັນຄວາມເຫັນຜິດວ່າກາຍນີ້ເປັນໂຕຕົນຂອງເຮົາ. ໄອ້ຄວາມເຫັນຜິດທີ່ເກີດຂຶ້ນນັ້ນ ມັນກໍຊິມີໂລພະເຈຕະສິກເກີດຂຶ້ນນຳ ແລ້ວກໍໂລພະເຈຕະສິກມັນບໍ່ເກີດດຽວໆເດ້ ມັນກໍຊິມີອະກຸສົນສາທາລະນະເຈຕະສິກເກີດນຳ ກໍມີໂມຫະເຈຕະສິກ ມີອະຫິລິກະ ຄືຄວາມບໍ່ລັງກຽດບາບ ຫຼື ບໍ່ລະອາຍຕໍ່ບາບເກີດຂຶ້ນນຳ ອະໂນດຕັບປະ ອະໂນດຕັບປະກໍຄືຄວາມບໍ່ເກງກົວຕໍ່ບາບ ຫຼື ຜົນຂອງບາບ ອຸດທັດຈະກໍຄືຄວາມບໍ່ສະຫງົບແຫ່ງຈິດກໍເກີດນຳເດ້. ລວມຄວາມວ່າການລະລຶກທີ່ເປັນໄປດ້ວຍຄວາມເປັນໂຕຕົນຂອງເຮົານີ້ ຄັນທີ່ເວົ້າເຖິງເຈຕະສິກ ກໍຊິເປັນທິດຖິເຈຕະສິກ ບວກກັນກັບໂລພະເຈຕະສິກ ແລ້ວກໍບວກກັນກັບອັນໂມຫະເຈຕະສິກ ກັບເຈຕະສິກອື່ນອີກ ອີກສາມໂຕ ໂມຫະ ອະຫິລິກະ ອະໂນດຕັບປະ ອຸດທັດຈະ ອັນນີ້ກໍຊິເປັນກຸ່ມຈັ່ງຊີ້. ເຮົາກໍຈັ່ງເວົ້າວ່າມິດສາສະຕິນັ້ນເປັນໄປໃນສ່ວນຂອງອະກຸສົນ ແຕ່ບໍ່ແມ່ນສະຕິເຈຕະສິກ ເພາະວ່າລະລຶກເປັນໄປດ້ວຍຄວາມເປັນໂຕຕົນຂອງເຮົາ ໂຕຕົນຂອງເຂົາ. ອັນນີ້ເວົ້າເຖິງເຈຕະສິກເດີ. ບັດທີນີ້ມາເວົ້າເຖິງເລື່ອງການໃຫ້ທານ. ການໃຫ້ທານນີ້ ພະພຸດທະເຈົ້າເພິ່ນຕັດໄວ້ວ່າຈັ່ງໃດ? ເພິ່ນຕັດໄວ້ວ່າ ການໃຫ້ທານທີ່ມີຜົນມາກ ມີອານິສົງຫຼາຍນີ້ ເປັນການໃຫ້ທານທີ່ບໍລິສຸດ. ເພິ່ນກໍແຍກອອກເປັນສາມປະເພດດ້ວຍກັນເດ້. ການທີ່ເຮົາໃຫ້ທານ ທານທີ່ເຮົາໃຫ້ນັ້ນກໍເປັນວັດຖຸທານ ນີ້ອັນທີໜຶ່ງ ວັດຖຸທານ. ອັນທີສອງກໍເປັນບຸກຄົນ ບຸກຄົນທີ່ຮັບທານ ຫຼື ໃຫ້ທານ. ອັນທີສາມກໍເປັນເຈຕະນາ. ໃນສາມຢ່າງນີ້ເຖິງພ້ອມບໍລິບູນ ກຸສົນກໍມີຜົນຫຼາຍ ມີອານິສົງຫຼາຍ. ວັດຖຸທານທີ່ໃຫ້ນັ້ນນະ ຖ້າເປັນຄວາມບໍລິສຸດ ກໍຄືເປັນສິ່ງຂອງ ເປັນປັດໄຈສີ່ທີ່ເຮົາໄດ້ມາໂດຍຄວາມບໍລິສຸດ ບໍ່ໄດ້ມາໂດຍການທຸດຈະລິດ ກໍເປັນຂອງເຮົາທີ່ໃຫ້ ອັນນີ້ບໍລິສຸດແລ້ວ. ບັດທີນີ້ ຜູ້ໃຫ້ທານເພິ່ນວ່າທາຍົກ ຜູ້ຮັບທານເອີ້ນວ່າປະຕິຄາຫົກ ຜູ້ຮັບປະຕິຄາຫົກນີ້ ອັນຜົນອານິສົງ ວ່າແຕ່ໃຫ້ແຕ່ສັດກໍຕາມ ຫຼືໃຫ້ຄົນບໍ່ມີສິນກໍຕາມ ໃຫ້ຄົນມີສິນ ຫ້າສິນ ແປດສິນ 10 ສິນ 227 ກໍຕາມ ກໍມີຜົນມີອານິສົງ ແຕ່ກໍມາກໜ້ອຍຕ່າງກັນ. ເພິ່ນວ່າປະຕິຄາຫົກຜູ້ຮັບ ອັນນີ້ກໍຕ້ອງບໍລິສຸດຄືກັນ. ບໍລິສຸດຝ່າຍທາຍົກຜູ້ໃຫ້ເປັນຈັ່ງໃດ? ທາຍົກເປັນຜູ້ມີສິນ ມີຄວາມປະພຶດທາງກາຍທາງວາຈາ ອັນນີ້ເປັນໄປໂດຍສຸດຈະລິດ ໂດຍປະພຶດທີ່ດີງາມ ເວົ້າງ່າຍໆວ່າເປັນຜູ້ມີສິນ. ສ່ວນຜູ້ຮັບຫັ້ນນະ ປະຕິຄາຫົກ ຜູ້ຮັບເພິ່ນກໍມີສິນ ປະພຶດສຸດຈະລິດດີງາມຕາມພະທຳມະວິໄນ ກໍໝາຍຄວາມວ່າ ອັນບໍລິສຸດທັງຝ່າຍທາຍົກ ທັງຝ່າຍປະຕິຄາຫົກ ອັນນີ້ກໍບໍລິສຸດ. ກໍມີກໍລະນີບາດນີ້ ບາງເທື່ອທາຍົກເປັນຜູ້ບໍ່ບໍລິສຸດ ເປັນຜູ້ບໍ່ມີສິນ ແຕ່ວ່າອັນຜູ້ຮັບເປັນຜູ້ມີສິນບໍລິສຸດ. ອ້າວ ຝ່າຍທາຍົກບໍ່ມີສິນ ຝ່າຍຜູ້ຮັບປະຕິຄາຫົກເປັນຜູ້ມີສິນ. ອີກອັນໜຶ່ງ ຝ່າຍທາຍົກມີສິນ ຝ່າຍປະຕິຄາຫົກຜູ້ຮັບບໍ່ມີສິນ ຕາມທີ່ທ່ານນາງທອງເສນຖາມເມື່ອກີ້ນີ້. ອີກປະເພດໜຶ່ງນີ້ ບໍ່ມີສິນນຳກັນ ທັງຜູ້ໃຫ້ທັງຜູ້ຮັບ ຄືທາຍົກກໍບໍ່ມີສິນ ຜູ້ຮັບກໍບໍ່ມີສິນ. ອັນນີ້ກໍຊິມີຄວາມຕ່າງກັນໃນບຸກຄົນ ທັງຜູ້ໃຫ້ຜູ້ຮັບ. ບາດນີ້ເຈດຕະນາລະ? ເຈດຕະນາກໍຕ້ອງມີຢູ່ສາມປະການ. ເຈດຕະນາກ່ອນໃຫ້ເພິ່ນວ່າປຸບພະເຈດຕະນາ, ກຳລັງໃຫ້ຢູ່ນັ້ນເພິ່ນວ່າມຸນຈະນະເຈດຕະນາ ຫຼືຂະນະທີ່ໃຫ້, ແລ້ວກໍໃຫ້ແລ້ວເພິ່ນວ່າອັບປະລາປະລະເຈດຕະນາ ຫຼັງຈາກໃຫ້. ຕອນໃຫ້ນັ້ນກໍມີຄວາມຊື່ນຊົມຍິນດີ ວ່າຊິຖືເອົາຊັບອັນບໍ່ເປັນສາລະຈາກຊັບທີ່ເປັນສາລະ. ຕອນໃຫ້ນັ້ນກໍເຫຼື້ອມໃສ ດີໃຈຫຼາຍ ວ່ານີ້ເຮົາກຳລັງຖືເອົາຊັບອັນເປັນສາລະຈາກຊັບທີ່ບໍ່ເປັນສາລະ ເປັນເຫດແຫ່ງບຸນນຳຕິດໂຕໄປ. ເຮົາກຳລັງອັນຝັງຊັບໄວ້ໃນພະພຸດທະສາສະໜາ ແລ້ວກໍຊັບນັ້ນກໍເກີດຂຶ້ນທີ່ຈິດຂອງເຮົາ ສະສົມທີ່ຈິດຂອງເຮົາ. ຫຼັງຈາກໃຫ້ແລ້ວນີ້ກໍ ໂອ້ຍ ຄິດຮອດຍາມໃດກະດີໃຈເດ້ ແລ້ວກະຄິດວ່າ ທານທີ່ພະພຸດທະເຈົ້າເພິ່ນສັນລະເສີນ ເພິ່ນຕັດວ່າດີນັ້ນ ເຮົາກໍໄດ້ເຮັດລະເນາະ. ອັນນີ້ບໍລິບູນທັງສາມການເດ້. ກໍໝາຍຄວາມວ່າ ຄັນແມ່ນອັນວັດຖຸທານກໍບໍລິສຸດ, ຜູ້ໃຫ້ກໍບໍລິສຸດ, ຜູ້ຮັບກໍບໍລິສຸດ, ມີສິນ, ເຈດຕະນາທີ່ໃຫ້ກໍພ້ອມບໍລິບູນທັງສາມການ. ອັນນີ້ກໍມີຜົນມີອານິສົງຫຼາຍ. ບັດທີນີ້ຕາມທີ່ທ່ານນາງທອງເສງຖາມວ່າ ເອົ້າ ສົມມຸດວ່າຂອງເຮົາໃຫ້ນີ້ກໍເປັນຂອງທີ່ບໍລິສຸດເດ້, ເຮົາກໍເປັນຜູ້ທີ່ມີຄວາມບໍລິສຸດ ກໍມີສິນ, ມີສິນດີງາມ ບໍລິສຸດຢູ່. ສ່ວນອັນຜູ້ຮັບລະ ສົມມຸດວ່າເປັນຄູບາ ກໍທຳມະດາເນາະ, ຄູບາເພິ່ນກໍໄປຈາກຊາວບ້ານ ເພິ່ນກໍໄປລະ ເພິ່ນກໍປະພຶດປະຕິບັດທີ່ດີທີ່ງາມຕາມພະທຳວິໄນນັ້ນ ກໍເປັນຜູ້ທີ່ມີສິນ ມີສີລາຈາລະວັດອັນງົດງາມນັ້ນ ກໍເປັນຈັ່ງຊັ້ນຈຳນວນຫຼາຍ. ບັດທີນີ້ກໍຊິມີບາງຄົນທີ່ເພິ່ນເຂົ້າໄປແລ້ວ ເພິ່ນກໍຍັງອ່ອນແອຢູ່ ໝາຍຄວາມວ່າກຳລັງບໍ່ພໍ ກໍມີການລ່ວງລະເມີດພະວິໄນບ້າງ. ໃນສ່ວນນັ້ນກໍຖືວ່າເປັນຜູ້ທີ່ມີຄວາມບົກຜ່ອງ ມີສິນບໍ່ບໍລິສຸດ. ຄຳຖາມວ່າ ຄັນແມ່ນໃຫ້ບຸນ ເຮັດບຸນຈັ່ງຊັ້ນແລ້ວ ໄດ້ບຸນບໍ່? ກໍໄດ້ບຸນຄືກັນ. ຫຼືວ່າເຮົາຊິບໍ່ເຮັດບຸນເລີຍ? ເຮົາ ອັນເພິ່ນປະພຶດດີ ຫຼືບໍ່ປະພຶດດີນັ້ນ ບໍ່ແມ່ນເລື່ອງຂອງເຮົາເດ້. ເຮັດບໍ່ດີ ເພິ່ນກໍຮັບຜົນຂອງເພິ່ນ ເປັນອະກຸສົນຂອງເພິ່ນ ລ່ວງລະເມີດພະທຳວິໄນ. ອັນສ່ວນເຮັດດີນີ້ ເຮົາເຮັດດີກໍເປັນສ່ວນທີ່ເຮົາເຮັດໄດ້ເດ້ ກໍສະສົມໃນຈິດຂອງເຮົາ ເປັນຂອງເຮົາ ສະສົມໃນຈິດໃນຂະນະນັ້ນ ໃນຂະນະຈິດຕໍ່ໆໄປ ຕາມໄປທຸກພົບທຸກຊາດ ທຸກຫົນທຸກແຫ່ງ. ສ່ຳວ່າອັນເຮົາພົກສະບຽງໄປ ເດີນທາງໄກໃນສັງສາລະວັດ ເຮົາກໍບໍ່ລຳບາກ ສົມບູນ. ແມ່ນທີ່ເດີນທາງໄກໃນການເກີດໃນກາມະພົບ ຮູບປະພົບ ອະຮູບປະພົບກໍແລ້ວແຕ່ ເຮົາກໍຊິບໍ່ລຳບາກດ້ວຍປັດໄຈສີ່ ມີຄວາມເປັນຢູ່ທີ່ສຸກສົມບູນ. ຄັນເຮົາໄປເຫັນວ່າ ເອົ້າ ຄູບາຜູ້ນີ້ເພິ່ນເຮັດບໍ່ດີນີ້ ເຮົາບໍ່ເຮັດບຸນ ເຮົາເລີກເຮັດຊະ ຕີໄປຊະວ່າ ຄັນບໍ່ເຮັດນຳພະແລ້ວລະ. ເອົ້າ ຄັນເຮົາບໍ່ເຮັດບຸນ ເຮົາຊິໄດ້ບຸນບໍ່? ກໍສ່ຳວ່າເຮົາກໍຈັ່ງໃດຈັ່ງໃດກໍຕ້ອງເດີນທາງໄກໃນສັງສາລະວັດຢູ່ແລ້ວ ເພາະວ່າເຮົາດັບກິເລດບໍ່ໄດ້ ເຮົາຕ້ອງເກີດອີກເດ້. ຕົກລົງວ່າຄັນເຮົາບໍ່ເຮັດບຸນນີ້ ເພາະເຮົາເຫັນວ່າຄູບາເພິ່ນເຮັດບໍ່ດີ ເຮົາໄດ້ບຸນບໍ່ລະບັດ? ເຮົາກໍບໍ່ໄດ້ບຸນ. ອັນໃນກໍລະນີທີ່ຖາມວ່າ ເຮົາຊິບໍ່ເຮັດເລີຍບໍ່? ກໍມີຄຳຖາມຕໍ່ໄປວ່າ ຄວາມບໍ່ດີທີ່ລາວເຮັດນັ້ນ ທີ່ລາວລ່ວງເກີນພະວິໄນນັ້ນນີ້ ຄູບານັ້ນນີ້ ລາວເປັນຜູ້ຮັບບາບແມ່ນບໍ່? ກໍບໍ່ກ່ຽວກັບເຮົາແມ່ນບໍ່? ລາວເປັນຜູ້ລ່ວງລະເມີດພະທຳວິໄນ ບໍ່ປະພຶດຕາມພະທຳວິໄນ ລາວເປັນຜູ້ຜິດສິນ ລາວກະເປັນອະກຸສົນສະສົມຢູ່ກັບລາວເອງ ແລ້ວກະນຳໄປສູ່ທຸກຄະຕິຂອງເພິ່ນເອງ ກະບໍ່ກ່ຽວກັບເຮົາ. ສ່ວນເຮົາ ໜ້າທີ່ຂອງເຮົາຄືຫຍັງ? ກໍຄືສະສົມສະບຽງຂອງເຮົາ ອັນເປັນອະລິຍະຊັບ ກໍພິຈາລະນາໃນສ່ວນທີ່ວ່າ ວັດຖຸທານທີ່ເຮົາໃຫ້ບໍລິສຸດບໍ່? ແລະ ຕົວເຮົາບໍລິສຸດບໍ່? ແລະ ເຈດຕະນາໃນສາມການຂອງເຮົານີ້ບໍລິບູນບໍ່? ໃນສ່ວນນີ້ເປັນສ່ວນຂອງເຮົາ. ບັດທີນີ້ ໃນກໍລະນີທີ່ພະພຸດທະເຈົ້າເພິ່ນຕັດກ່ຽວກັບພະທຸສິນນີ້ ເຮັດແລ້ວ ຄືການໃຫ້ທານນັ້ນນີ້ ຊິມີຜົນບໍ່? ເພິ່ນສະແດງວ່າໃນການໃຫ້ທານນັ້ນ ເຮົາບໍ່ຮູ້ດອກວ່າຄູບາຢູ່ທາງໜ້າເຮົາ ເພິ່ນເປັນຜູ້ທີ່ມີສິນຫຼືບໍ່ມີສິນ. ໃນການຖວາຍທານແກ່ບຸກຄົນ, ບຸກຄົນໝາຍຄວາມວ່າພະແຕ່ລະຮູບ ເພິ່ນວ່າປັດເຈກະບຸກຄົນ ຫຼືວ່າພະສອງຮູບ ສາມຮູບ ເພິ່ນວ່າຄະນະບຸກຄົນ, ສ່ວນສີ່ຮູບຂຶ້ນໄປ ເພິ່ນວ່າສົງ. ໃນການທີ່ເຮົາຖວາຍທານນະ ໂດຍເຈດຕະນາທີ່ວ່າເຮົາອຸທິດສົງ, ອັນນີ້ເປັນກໍລະນີຊຶ່ງເຮົາບໍ່ຮູ້ເລີຍເດ້ວ່າ ພະເພິ່ນປະພຶດດີຫຼືບໍ່ປະພຶດດີ. ຄັນເພິ່ນປະພຶດດີ ແຕ່ວ່າເຮົາຕິດຂ້ອງໃນເພິ່ນ, ອັນນີ້ກໍເປັນການເຈາະຈົງ ມີຜົນມີອານິສົງໜ້ອຍ. ແຕ່ວ່າພະພຸດທະເຈົ້າເພິ່ນຕັດວ່າ ໃນການທີ່ເຮົາໃຫ້ທານແກ່ສາມະເນນກໍຕາມ ຫຼືວ່າໃຫ້ພະພິກສຸຮູບໜຶ່ງກໍຕາມ ສອງຮູບກໍຕາມ, ແຕ່ວ່າເຮົາຕັ້ງໃຈວ່າເຮົາອຸທິດແກ່ສົງ ຄືວ່າຖວາຍສົງ, ເຈດຕະນາຂອງເຮົາບໍ່ຜູກພັນໃນຂອງໃຫ້ ໃນບຸກຄົນຜູ້ຮັບ ປະພຶດບໍລິສຸດຫຼືບໍ່ບໍລິສຸດ ເຮົາກໍບໍ່ຮັບຜິດຊອບນຳ ເພາະວ່າເພິ່ນຮັບຜິດຊອບເອງ. ໃນກໍລະນີຈັ່ງຊີ້ນັ້ນນະ ແມ່ນໃຫ້ຮູບດຽວກໍຕາມ ຫຼືວ່າໃຫ້ສາມະເນນກໍຕາມ ຫຼືບຸກຄົນກໍຕາມ ກໍໄດ້ຊື່ວ່າເປັນການຖວາຍສົງເດ້ ເຮົາບໍ່ໄດ້ເຈາະຈົງ. ຫຼືຖວາຍໃນພະພິກສຸສີ່ຮູບ ກໍເປັນສົງຄືກັນ ກໍມີຜົນມີອານິສົງ. ບັດທີນີ້ ໃນການລ່ວງໄປລ່ວງໄປນີ້ ເພິ່ນເອີ້ນວ່າ ພະພຸດທະສາສະໜາກໍຊິ ຄົນກໍຊິຮູ້ໜ້ອຍລົງ ໜ້ອຍລົງ ໜ້ອຍລົງ ຄືວ່າເລືອນລາງໄປ ເລືອນລາງໄປ. ຜູ້ປະພຶດປະຕິບັດພະທຳວິໄນຕາມພະວິໄນກໍຊິຫຍໍ້ຢ່ອນລົງໄປ ລົງໄປ ອ້າງເຫດນັ້ນເຫດນີ້ໄປເລື້ອຍ ກໍບໍ່ເຮັດຂໍ້ນັ້ນຂໍ້ນີ້ ກໍຖິ້ມໄປເລື້ອຍໆ ເລື້ອຍໆ ຈົນເຖິງຂະໜາດວ່າ ເພິ່ນວ່າໂຄຕະລະພູສົງ ທີ່ສິ້ນສຸດພະສາສະໜາແລ້ວ ຄືວ່າສາສະໜານີ້ບໍ່ມີຄົນຮູ້ຈັກໃນໂລກນີ້ແລ້ວ ເຫຼືອໂຄຕະລະພູສົງ ກໍໝາຍຄວາມວ່າເປັນພຽງແຕ່ສັນຍະລັກຊື່ໆ. ຜູ້ທີ່ປະຕິຍານຕົນວ່າເປັນພະນັ້ນນະ ກໍນຸ່ງຫົ່ມແບບຄະລືຫັດນີ້ແຫຼະ ແລ້ວກໍມີຄອບຄົວ ມີລູກມີເມຍຄືກັນ. ແຕ່ວ່າສັນຍະລັກຂອງເພິ່ນນັ້ນກໍແຄ່ຜ້າເຫຼືອງນ້ອຍໆ ເອົາມາຫ້ອຍຕາມຫູ ຕາມຜູກຕາມແຂນໄວ້ວ່າເປັນສົງ. ໃນການທີ່ຜູ້ໃຫ້ເອີ້ນວ່າທາຍົກນັ້ນ ຖວາຍແກ່ໂຄຕະລະພູສົງແນວນັ້ນບໍ່ມີສິນ, ແຕ່ວ່າໂດຍຈິດທີ່ເຮົາອຸທິດແກ່ສົງ ບໍ່ໄດ້ອຸທິດແກ່ບຸກຄົນ, ເພິ່ນກໍເອີ້ນວ່າມີຜົນມີອານິສົງຫຼາຍ ນັບປະມານບໍ່ໄດ້ຄືກັນ. ເພາະວ່າອີ່ຫຍັງ? ເພາະວ່າຄຳວ່າສົງນັ້ນນີ້ ສົງບໍ່ມີທຸສິນ. ສົງໃນທີ່ນີ້ກໍໝາຍເຖິງພະອະລິຍະສົງ. ເຮົາອຸທິດພະອະລິຍະສົງ ອຸທິດສ່ວນລວມຈັ່ງຊັ້ນ, ນັ້ນກໍໝາຍຄວາມວ່າເປັນການຕັດຄວາມກັງວົນໃນເລື່ອງຂອງພະເຮັດຜິດເຮັດຖືກ, ພະບໍລິສຸດບໍ່ບໍລິສຸດ ເຮົາບໍ່ຮູ້ເດ້. ຕັດຂາດປະເດັນອັນນີ້ໄປຊະ, ກໍວ່າມີຈິດນ້ອມໄປຖວາຍພະອະລິຍະສົງ. ວັດຖຸທານເຮົາກໍບໍລິສຸດ, ໂຕເຮົາເອງເຮົາກໍເປັນຜູ້ບໍລິສຸດ, ຄືມີສິນທີ່ບໍລິບູນ ບໍ່ບົກບໍ່ຜ່ອງ. ເຈດຕະນາສາມການຂອງເຮົາກໍບໍລິບູນ. ໃນການທີ່ຖວາຍທານໃນລັກສະນະນີ້ ກໍຖືວ່າຖວາຍສົງ ກໍມີຜົນມີອານິສົງຄືກັນ. ມີຜົນມີອານິສົງແກ່ຜູ້ທີ່ເພິ່ນຮັບທານບໍ່? ບໍ່ກ່ຽວກັນ. ນັ້ນເພິ່ນກໍໄດ້ລາບໄປ. ສ່ວນເຮົານີ້ກໍໄດ້ບຸນ. ບຸນນັ້ນກໍເປັນສະພາບທີ່ນຳມາຊຶ່ງຄວາມສຸກ. ບຸນນີ້ເປັນຊື່ແຫ່ງຄວາມສຸກ, ນຳມາຊຶ່ງຄວາມສຸກ ສະສົມໃນຈິດໃນຂະນະນັ້ນ ແລ້ວກໍໃນຂະນະຈິດຕໍ່ໆໄປ ເປັນອະລິຍະຊັບນຳໄປທຸກຫົນທຸກແຫ່ງ ໃນທີ່ທຸກຖານ ໃນການທຸກເມື່ອ. ອັນນີ້ເປັນກິດຂອງບຸກຄົນນັ້ນຄົນນັ້ນທີ່ຕ້ອງເຮັດເດ້. ໂອ້ ຕາມຂ້ານ້ອຍທີ່ເວົ້າມານີ້ກໍດົນແລ້ວເນາະ. ໂອ້ ເລີຍເວລາແລ້ວເດ້ນີ້. ຄັນມີຫຍັງທີ່ຖາມເພີ່ມເຕີມບໍ່ ຫຼືວ່າຈັ່ງໃດ? ທ່ານນາງທອງເສງວ່າຈັ່ງໃດ? ໂດຍ ທ່ານອາຈານ ຂ້ານ້ອຍວ່າ ຊົ່ວໂມງຕໍ່ໄປຂ້ານ້ອຍຖາມເຕັມ ແຕ່ຂ້ານ້ອຍຢາກຖາມວ່າ ຄືເຮົາຮູ້ວ່າພະເພິ່ນເຮັດບໍ່ຖືກແລ້ວນະ ເຮົາຍັງຕ້ອງໄປເຮັດບຸນນຳພະຜູ້ນີ້ຕໍ່ບໍ່? ອັນນີ້ຖາມເພື່ອຜູ້ອື່ນ ແຕ່ສຳລັບຂ້ານ້ອຍລະ ຂ້ານ້ອຍວ່າ ເຮົາກໍຕ້ອງເຮັດບຸນຕໍ່ ແຕ່ວ່າເຮົາກໍຈະເລືອກສົ່ງເສີມພະຜູ້ເພິ່ນທີ່ວ່າປະຕິບັດດີ ປະຕິບັດຊອບ ກໍຍັງມີຫຼາຍນະ ເພາະວ່າພະພວກເພິ່ນນີ້ກໍຈະໄດ້ສົ່ງເສີມເພິ່ນ ເພິ່ນຈະໄດ້ສຶກສາພະທຳໃຫ້ເຂົ້າໃຈ ແລ້ວກໍໄດ້ເອົາມາບອກສອນຍາດໂຍມຕໍ່ນະ ເຊິ່ງຂ້ານ້ອຍກໍບໍ່ຢຸດການເຮັດຕົງນີ້ດອກ ແຕ່ວ່າ ແຕ່ຄົງບໍ່ເຮັດກັບພະຜູ້ທີ່ເພິ່ນເຮັດບໍ່ຖືກ ຂ້ານ້ອຍຄົງຕ້ອງເລືອກໄປເຮັດກັບພະຜູ້ ໄປສົ່ງເສີມພະຜູ້ທີ່ເຮັດຖືກ ແຕ່ຍັງມີບາງຄົນທີ່ເພິ່ນຍັງເຮັດບຸນຢູ່ກັບຜູ້ເກົ່າຢູ່ ເພິ່ນຄິດວ່າເຮົາເຮັດບຸນຄືແມ່ນເຮັດບຸນຂອງເຮົາ ລະຜູ້ເພິ່ນເຮັດຜິດກະຢ່າ ແຕ່ຜູ້ເລີກເຮັດໄປເລີຍກະມີ ທີ່ຜູ້ບໍ່ເລີກກະມີ ຂ້ານ້ອຍກະເລີຍຖາມເປັນກາງໆ ເພື່ອຢາກໃຫ້ຜູ້ທີ່ເພິ່ນ ຜູ້ອື່ນໄດ້ຟັງນຳຫັ້ນນະ ເອົາເປັນຊົ່ວໂມງຕໍ່ໄປກະໄດ້ ທ່ານອາຈານ. ມັນເປັນຈັ່ງຊີ້ເດ້ ທ່ານນາງທອງເສງ ຄັນເຮົາຮູ້ວ່າເຂົາບໍ່ດີ ໃຈຕົງນັ້ນແຫຼະ ມັນບໍ່ເປັນກຸສົນລະເດ້ ມັນບໍ່ເກີດສັດທາ ເຮົາເຮັດໄປເຮົາກໍບໍ່ຄ່ອຍ ມັນກໍຊິບໍ່ໄດ້ບຸນນັ້ນເຕັມເມັດເຕັມໜ່ວຍເດ້. ເຮົາຮູ້ຈັ່ງຊັ້ນແຫຼະ ກໍຄືກັນກັບເຮົາຮູ້ວ່າ ເອີ ອັນນີ້ນີ້ ອັນຕະລາຍເດ້ ທາງນີ້ຍ່າງໄປນີ້ ເຮົາກໍຍັງຊິຍ່າງໄປຢູ່ຊັ້ນບໍ? ເຮົາກໍບໍ່ຍ່າງ ອັນນັ້ນເຮົາກໍໄປຫາໝ່ອງອື່ນໄດ້ ຫຼືວ່າເຮົາບໍ່ສັດທາ ເຮົາກໍບໍ່ເຮັດ ບໍ່ຜ່ອງບໍ່ໃສ ໃນສາມການ ກ່ອນໃຫ້ ຂະນະໃຫ້ ຫຼັງໃຫ້ ບໍ່ສັດທາແລ້ວ ບໍ່ສັດທາກໍບໍ່ຕ້ອງເຮັດ ເຮົາກໍໄປເຮັດໝ່ອງໃໝ່ກໍໄດ້ ຈັ່ງຊີ້ເດ້. ຄືກັນກັບຮ້ານອາຫານນັ້ນແຫຼະ ຮ້ານນີ້ບໍ່ດີ ເຮົາກໍຫິວ ເຮົາກໍໄປຮ້ານໃໝ່ກໍໄດ້ ເພາະເຮົາກິນແລ້ວກໍອີ່ມທ້ອງຄືເກົ່າ ປະມານນີ້ແຫຼະນະ. ໂດຍທ່ານອາຈານ ກໍຖືວ່າເພິ່ນກໍບໍ່ຜິດ ເພາະເພິ່ນກໍບໍ່ແມ່ນພະຢູ່ໃນພະທຳວິໄນເດ້ເນາະ ກໍບໍ່ແມ່ນພະໃນພະທຳວິໄນຂອງສາສະໜາພຸດ ເຮົາກໍເຮັດຜູ້ຢູ່ໃນພະທຳວິໄນຂອງສາສະໜາພຸດພີ້ເນາະ ກໍບໍ່ ແມ່ນວ່າເພິ່ນຢູ່ໃນພະທຳວິໄນ ຄັນເຮົາບໍ່ເຫຼື້ອມໃສ ເຮົາກໍບໍ່ເຮັດ ເຮົາກໍໄປເຮັດໃນຜູ້ທີ່ເຮົາເຫຼື້ອມໃສ ແຕ່ວ່າຢ່າຕິດຂ້ອງໃນບຸກຄົນເດ້ ຕິດຂ້ອງໃນວ່າເພິ່ນປະພຶດປະຕິບັດງາມ ເປັນພະຜູ້ປະພຶດຕາມພະທຳວິໄນ ແຕ່ໄປຕິດໃນບຸກຄົນອີກ ກໍເອົາລະ ບາດນີ້ກໍໄປ ໂອ້ຍ ສາທຸ ໂດຍ ໂດຍ ແຕ່ວ່າເພິ່ນ ເລື່ອງເພິ່ນບອກວ່າໃຫ້ຖວາຍສົງເດ້ ບໍ່ຕິດໃນບຸກຄົນ ບໍ່ຕິດໃນຄະນະ ບໍ່ຕິດໃນຜູ້ນັ້ນຜູ້ນີ້ ໂອ້ຍ ຜູ້ນັ້ນຜູ້ນີ້ ເຮົາຕ້ອງໄປໝ່ອງດຽວຈັ່ງຊັ້ນແຫຼະ ເອົ້າ ກາຍເປັນຍຶດໝັ້ນຖືໝັ້ນເດ້ ເປັນກຸສົນທີ່ບໍ່ປະກອບດ້ວຍປັນຍາ ແລ້ວກໍເປັນໄປໃນການຍຶດໝັ້ນຖືໝັ້ນອີກ ໂອ້ ອັນນີ້ກໍເລີຍຕິຕື່ມໄປໃນທາງທຸກຂະສະມຸໄທເດ້ ເຫດແຫ່ງທຸກເດ້ ຄືໂມຫະ ຄືບໍ່ຮູ້ຕາມຄວາມເປັນຈິງຫັ້ນແຫຼະ ຄືອະວິຊຊານັ້ນແຫຼະ ຄືທານໂດຍຄວາມບໍ່ເຂົ້າໃຈນັ້ນແຫຼະ ທານໂດຍຄວາມຫຼົງ ໂດຍຄວາມງົມງາຍນັ້ນແຫຼະນະ ກໍບໍ່ແມ່ນທາງທີ່ພະພຸດທະເຈົ້າເພິ່ນສອນຄືກັນ ແຕ່ວ່າເພິ່ນໃຫ້ເຮັດນັ້ນ ທານກໍເປັນການສະຫຼະແບ່ງປັນ ຫຼືວ່າເປັນການສະຫຼະຄວາມຕິດຂ້ອງໃນຂອງເດ້ ໃນຄົນນຳ ໃນເຮົານຳ ໃນຂອງນຳ ກໍໃນສ່ວນທີ່ປະກອບດ້ວຍປັນຍາ ຄືຮູ້ວ່າທານເປັນທານ ບໍ່ແມ່ນເຮົາ ເປັນເຈຕະສິກເກີດຂຶ້ນແລ້ວກໍດັບ ຜູ້ຮັບທານກໍເປັນຈິດເຈຕະສິກແລະຮູບ ຜູ້ໃຫ້ທານກໍເປັນຈິດເຈຕະສິກແລະຮູບ ເຂົ້າໃຈຕາມຄວາມເປັນຈິງຈັ່ງຊີ້ ບໍ່ໄດ້ຕິດຂ້ອງ ຄັນໄປຕິດຂ້ອງ ໂອ້ຍ ຜູ້ນັ້ນຜູ້ນີ້ຜູ້ນັ້ນ ແລ້ວກໍ ໂອ້ຍ ແລ່ນນຳ ຫອບນຳ ຕາມກັນໄປ ກໍເປັນ ໂອ້ຍ ນຳມາຊຶ່ງການຍຶດໝັ້ນຖືໝັ້ນໃນຄວາມທຸກເພີ່ມຂຶ້ນຫຼາຍເດ້. ອັນນັ້ນນະເປັນຄວາມ ມັນເປັນໄປກັບເຫດແຫ່ງທຸກ ຄືອະວິຊຊາເດ້ນັ້ນນະ ກໍປະມານນີ້ແຫຼະ. ໂດຍ ຂອບໃຈທ່ານອາຈານຫຼາຍໆ ຂອບໃຈທ່ານອາຈານ ເຊິ່ງທ່ານອາຈານການຈະນາຍຫຼາຍ ພໍດີກະເວລາເລີຍມາແລ້ວ ຄົງເປັນຊົ່ວໂມງໜ້າຄ່ອຍຖາມຕໍ່. ນະມັດສະການພະອາຈານທຳມະຊາດພິກຂຸ ໂອ້ ນະມັດສະການ ມະຫາສົມພົງເຈົ້າ ເຈົ້າ ພະທຳມະຊາດພິກຂຸ ເພິ່ນນຳມາໃຫ້ກຳລັງໃຈ. ໂອ້ຍ ອະນຸໂມທະນາສາທຸ. ໂດຍ ເພິ່ນນຳມາໃຫ້ກຳລັງໃຈ. ມື້ນີ້ກໍພໍສົມຄວນແລ້ວເນາະ. ສະບາຍດີ ນິໂຄລາ ສະບາຍດີນະພອນ ເຈົ້າ. ມີແຕ່ທ້າຍນີ້ກໍຂໍອ້າຍອັກຄະລາແຜ່ເມດຕາເນາະອ້າຍເນາະ. ຂອບໃຈທຸກທ່ານເດີ ຂອບໃຈທ່ານອາຈານຫຼາຍໆ ເຈົ້າ. ຄັບ ຄັບ ອະນຸໂມທະນາກັບທຸກທ່ານນະຄັບ ຄັບ ການສົນທະນາທຳກໍເປັນປະໂຫຍດຢ່າງຍິ່ງນະຄັບ ໄມ່ວ່າຊົນຊາດໃດ ສາສະໜາໃດໆ ຄັບ ຈິງໆ ກໍໄມ່ໄດ້ມີຊົນຊາດ ໄມ່ໄດ້ມີສາສະໜາ ມີແຕ່ທຳມະທັງສິ້ນຄັບ. ກຸສົນໃດທີ່ເກີດຂຶ້ນແລ້ວຄັບ ກໍຂໍໃຫ້ຜູ້ທີ່ສາມາດທີ່ຈະຮັບຊາບໄດ້ ກໍໄດ້ອະນຸໂມທະນາໃນກຸສົນນີ້ຄັບ. ກາບຂອບພະຄຸນທ່ານອາຈານສະຫງົບຄັບ ອາຈານແດງ ຍິນດີໃນກຸສົນຂອງທຸກທ່ານຄັບ. ສຳລັບວັນນີ້ກາບສະຫວັດດີຄັບ. ສາທຸ ອະນຸໂມທະນາສາທຸກັບທຸກໆທ່ານເດີ. ພໍ້ກັນວັນອາທິດໜ້າ. ສຳບາຍດີ. ສະບາຍດີ. ສາທຸ. ອ້າວ ກາບອະນຸໂມທະນາທຸກທ່ານດ້ວຍ. ສຳບາຍດີ. ກາບອະນຸໂມທະນາກັບທຸກທ່ານ. ສາທຸ.